Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནང་དམིགས་བསལ་ལི་དེ་ནས་ང་ཏེ་ལ་དྭགས་པ་ན་ཆུང་ཁྱོག་ཐོང་ཚ་བོ་ཚ་མོ་ཚང་མ་ལ་སྙིང་ཐག་པ་ན་ཇུ་ལེ། ཅི་ཡ་ཞུ་ན། དེ་རིང་ངི་ཤན་ཐུང་པོ་དེ་ནས་ངེད་ཅག་ཚང་མའི་འདོད་པ་ནང་བཞིན་ང་ཁུར་རེ་མཇལ་ལེན། དུས་མ་མང་པོའི་སྔན་མ་ཕར་ལ། དེ་ནས་ང་ཏང་ནོ་ནོ་ནོ་མོ་ཚ་བོ་ཚ་མོ་མ་མང་པོ་གིས། མ་ན་ཨ་ཞང་ལེ་ཡི་ང་ཏང་ལ་དྭགས་སི་ནང་བོད། དེ་ནས་ང་ཏང་ཧི་མ་ལ་ཡའི་རི་ལྗོངས་སི་ནང་ཁེ་ན་དར་ལྕོག་པོ་ཁེ་ན་ང་ཏང་རླུང་དར་པོ་ཁེ་ན་མ་ཁག་ཅན་ཡིན་ནོག། མ་ན་ག་རུ་ག་རུ་སྤ་ར་ད་ད་ནོག། དེ་ནས་ང་ཏང་སྐོར་ཡང་སྤ་སྐྱོད་མཁན་སྐུ་མགྲོན་པ་ཚང་མ་རླུང་དར་ནང་དེ་ཚང་མ་ལ་མ་ན་ཁོང་དད་པོ་ནང་མཛེས་མོ་ཁོང་ཨང་བསམ་ཐིག་འདུག། མ་ན་ཐུགས་ཐད་འདུག། ཡིན་ནང་འདི་ཀ་ན་དེ་ནས་པར་སྐྱབས་སེ་ཁྱེར་ར་མཛད་དེ་ནང་ཁོང་ངི་ཁེ་ནང་ལྟེ་བ་ལ་ཁེ་ནང་བརྗོད་པ་མ་སྣ་ཚོགས་བཏང་སེ་དེ་ནས་ང་ཏང་ཕེས་བུག་ནང་སོ་ཤལ་མི་ཌི་ཡ་ནང་ཡུ་ཊུབ་ནང་དེ་གང་ནས་ནང་ས་ལེ་འདུག། དེ་བོ་སྒྲ་མ་དག་པ་འདུག། ཁག་རེ་ན་སྒྲ་མ་དག་ག་མ་ན་མེན་མཁན་ཡང་ཟེར་འདུག། སྐྱོད་པ་ཨ་ཞང་ལེ་ན་ཁེ་ན་འོ་དེ་རླུང་དར་རེ་ཁ་དར་ལྕོག་གི་སྐོར་ལ་ཅིག་ཇག་ཤིག་མོལ་ལང་ཟེར་རེ་ཁོང་མོལ་ལ་མཛད་དེ་མ་སྤ་སྤེ་ནང་ཡོད་པིན། ཡོད་པ་ང་ཚང་བདེན་པའི་དེ་ནས་ང་ཏང་ཡུ་ཊུབ་ནང་ད་ང་ཏང་ལགས་སེ་ཨིན་ཊར་ནེཊ་སར་ཕིང་ཆོས་གུ་གུ་ལིང་ཆོས་མ་ན་ད་མང་པོ་ན་མ་ན་སྟར་སྤ་བདེན་པའི་ཨ་སི་ལ་མ་ན་མགོ་མཇུག་ཚང་པེག་མ་ན་ཀྲུས་ཐུབ་པེག་ཙོགས་ཤིག་མ་ན་མ་ན་མི་མ་ཐོབ་ངེ་ར་ངའང་ལེ་མ་ན། བོད་པ་རེ་གསུང་བ་མཛད་དེ་འདུག། དེ་བོ་ནི་ང་ཏང་བོད་སྐད་པོ་ཧ་གོ་མ་གོ་པ་ཨ་ཟུག་ཤིག་ཆ་མི་འདུག། སྐྱོད་པ་དེ་ནས་ངས་ད་ཅི་ན་མེད་ན་རྩ་ལས་རུག་སེ་དེ་རིང་ང་རང་ཐོབ་མཁན་ཧ་གོ་མཁན་ཅིག་ངེད་ཅག་ཚང་མ་ཡིད་སྙན་ཐུང་པོར་གྱུར་ཏེ་ཕུལ་ཡིན་བསམ། ངེད་ཅག་ན་ཕན་ཐོགས་ཤ་སེ་རེ་བ་ཡིན། ཡུལ་ལ་ཁེ་ན་ནང་རྟགས་ཚ་ཅི་ཡ་ཡུལ་ན། ང་ཏང་ཁེ་ན་ལ་དྭགས་ནང་དེ་ཚང་མ་སྐོར་ཡང་པ་དེ་ཟུག་མ་མང་པོ་ཕེབས་སམ། ཕི་ལོག་ན་སྐྱོད་མཁན་ཚང་མ་དེ་ནས་ཡིད་མ་ན་བདེ་མོ་འདུག་པ་ཡིད། རླུང་དར་ཡང་ན་དར་ལྕོག་པོ་ཅི་ནོག། དར་ཆེན་པོ་དོན་དག་ཅི་ནོག། དེ་ནས་འདི་ཀ་ཅི་བྲིས་སེ་ཡོད་ཀྱག། དེ་ཅི་ཕི་ཡ་སྤ་ར་ནོག་ག་ཡ་ནོག་ཅི་ནོག་ཟེར་རེ་དྲི་བ་བཏང་ན། དེ་ནས་དེ་བོ་ལ་ཡིད་ཚིམ་པོ་ལན་ཅིག་ང་ཏང་བཏང་མ་ཐུབ་ན་དེ་ནས་ང་ཏང་ཚང་མའི་ཕི་ཡ་མ་ཁྲེལ་བ་ཡིན་ནོག། ཅི་ཡ་ཞུ་ན། རླུང་དར་པོ་དར་ལྕོག་པོ་ཁེ་ན་ང་ཏང་ཚང་མའི་མཁྱེན་མདོག་ནང་སྒོ་བ་དར་ཆེན་ནང་རི་མགོ་ནང་མ་ན་ལ་ཀ་མཐོན་པོ་ཚང་མ་རི་མགོ་ཚང་མ་ག་ར་ག་ར་སྤ་ར་ནོག་ང་ཏང་། དེ་བོ་སྤར་མཁན་པོ་ང་ཏང་དེ་ནས་དེ་བོ་ལ་ཁེ་ན་དོན་དག་ཅི་ཡིན། དེ་བོ་ཧ་མ་གོ་བ་སྤར་ཤ་པོ་ཁོ་རང་ཙ་པིག་མ་འགྲིག་ང་ཏང་མི་འགྲིག་ཆ་ཞིག་ད་ཅི་ཡོད་པ། ད་དེ་བོ་ལ་ཁེ་ན་ཙམ་ཅིག་ང་ཏང་དེ་བོ་ལ་དམིགས་རིམ་ཅིག་དམིགས་སྤེག་ནང་ཀུན་སློང་ཅིག་ནང་དེ་ནས་བསམ་པེག་དེ་དར་ལྕོག་པོ་སྤར་རེ་བའི་དུས་ལ་ཁེ་ན་སྐྱོད་དགོས་ཤ། དེ་བོ་མ་སྐྱོད་ན་དེ་ལ་འབྲས་བུ་ཟེར་ན་ང་ཏང་ཁེ་ན་ང་ཏང་དེ་བོ་ལ་བྱིན་རླབས་པོ་ག་འདྲེ་ཐོབ་པ་ལ་མེད། དེ་བོ་ཁེ་ན་རྣམ་རྟོག་ཅན་ནི་སྐྱོད་ཅ་ནོག་པ་ལེ། སྐྱོད་པ་ང་ཨི་ཡུ་ཁེ་ན་ཁུར་རེ་མཇལ་ལེན། སྐྱོད་པ་ད་ང་ཏང་དར་ལྕོག་པོ་ཁེ་ན་ང་ཏང་ནང་པ་སངས་རྒྱས་པའི་ཨ་ཟུག་ཤིག་ཡིན་ཀྱག། སངས་རྒྱས་ཞལ་བཞུགས་པའི་དུས་ལ་ཁེ་ན་ཨི་དར་ལྕོག་གི་སྤར་ཆ་ཚེ་ཚིར་ཁ་ཡོད་ཀྱག་ཞུ་ན། དེ་ནི་ཡིན་ན་ང་ཏང་དག་ས་ག་དར་ལྕོག་པོ་སྤར་རེ་དེ་བོ་ད་ཡོད་ཐིག་མི་འདུག། མ་ཡིན་ནང་། དེ་ཙ་ན་དེ་ཟུག་ཤིག་གསུང་མཁན་ཅིག་འདུག། ལྷའི་དབང་པོ་བརྒྱ་བྱིན་ལྷ་མ་ཡིན་ནི་དམག་ཁྱོངས་སེ་ཕམ་ཆ་དེ་དུས་ལ་སླེབས་པ་ན་སངས་རྒྱས་ལ་ལྷའི་དབང་པོ་བརྒྱ་བྱིན་ནི་ཁེ་ན་ཞུ་བ་ཕུལ་ཀྱག། ང་ལྷ་མ་ཡིན་ནི་དམག་པའི་ཀ་ན་ཐར་བཅུག། ཁོང་ཕམ་བཅུག། ང་རྒྱལ་བཅུག་ཞུ་སེ་ཞུ་བ་ཕུལ་པ་སང་ན། དེ་ནས་ཁེ་ན་ཨི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། སྟོང་པ་ཉིད་ཀྱི་ལྟ་བ་སྒོམ། ཨོཾ་ག་ཏེ་ག་ཏེ་པྲ་ག་ཏེ་པྲ་སཾ་ག་ཏེ་བོ་དྷི་ཡེ་སྭཱ་ཧཱ་ཞུ་མཁན་ནི་གཟུངས་སྔགས་པོ། འོ་དེ་བོ་ཁེ་ན་ཡིད་ལ་བསམ་པ་བཏང་སེ་སྒོམ་སེ་དེ་ཁེ་ན་མ་ག་ཆ་ན་དེ་ནས་ཁོང་ཡི་ལྷ་མ་ཡིན་ནི་ཁེ་ན་དམག་ཁེ་ན་རྫོགས་ཡིན། ཁེ་ན་རྒྱལ་ཐོབ་ཡིན་མོལ་མཁན་ཅིག་མོལ་ལེ། དེ་ནས་ཁོང་གིས་འོ་དེ་ད་དེ་ཀ་ན་ག་རེ་ལྷ་ཡུལ་ལ་ཁེ་ན་འདི་ཅ་ན་འདི་སུ་སི་ཀྲིབ་དང་དེ་ཚང་མ་ཡོད་ད་མེད་ད། ད་རས་ཤིག་ཁེ་ན་ང་ཏང་བེར་ཀ་ཙོགས་སི་ཀ་ལྷང་སེ། དེ་ནས་དེ་བོ་ཁེ་ན་ཁུར་རེ། དེ་ནས་སྟོང་པ་ཉིད་ཀྱི་ལྟ་བ་སྒོམ་སེ། དེ་ནས་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་མདོ། དེ་བོ་ཁེ་ན་ཡིད་ལ་སྒོམ་སེ་འཆང་ཞིང་ཡིད་ལ་བྱས་སེ། དེ་ནས་ཁོང་དམག་ག་སྐྱོད་པ། དེ་བོ་རྫོགས་པིན་ཟེར་མཁན་ཅིག་ཁེ་ན། ཡང་དེ་བོ་དེ་ནས་འབྲི་ཡ་མཛད་དེ་འདུག་དེ་ང་དེ། སྐྱོད་པ་ད། དེ་བོ་ང་ཏང་བོད་དང་ས་བོད་ལ་ང་ཏང་སྐྱོད་ད། དེ་ནས་བོད་དི་ནང་ཁེ་ན་གོ་མ་རང་ཨི་རླུང་དར། ད་རླུང་དར་པོ་ལ་རླུང་པོ་ལ་ཁེ་ན་སྣ་གཉིས་འདུག། དེ་བོའང་ཞུ་ཆ་ཁོང་ང་ཁག་ཅན་ཚོ་ཡིན་ན། གཅིག་ར་ལ་བཏགས་རླ་ལྷ་ཞབས་ཀྱུ་ལུ་རླུང་ང་རླུང་། ར་ལ་བཏགས་རླ། ལ་ཞབས་ཀྱུ་ལུ། ལུང་ང་ལུང་། ད་ར་དར། ལུང་དར་ཟེར་ཁན་བོ་ཁེ་ནང་ཅིག་ཅིག་ཅིག་ཀ་ལ་བཏགས་ཀླ། ལ་ཞབས་ཀྱུ་ལུ། ལུང་ང་ལུང་། ད་ར་དར། ལུང་དར། ཕག་རེ་ན་ཀ་ལ་བཏགས་ཀླའང་འབྲི་ཡ་མཛད་འདུག། མང་ཁྱ་ཁེ་ནང་ར་ལ་བཏགས་རླ་འདུག། ཏེ་བོ་ལ་ཁེ་ནང་མཁས་པ་མང་པོ་ཁེ་ནང་ཏོ་ལ་གསུང་བ་མཛད་དེ་འདུག། ར་ལ་བཏགས་རླ། ལ་ཞབས་ཀྱུ་ལུ། ལུང་ང་ལུང་། ལུང་སྤོ། ཏེ་བོ་ཁེ་ནང་དག་པོ་ནོག། ཀ་ལ་བཏགས་ཀླ། ལ་ཞབས་ཀྱུ་ལུ། ལུང་ང་ལུང་པོ་ཁེ་ནང་མེན་ནོག་མོལ་ལེ། ཀ་ལ་བཏགས་ཀླ། ལ་ཞབས་ཀྱུ་ལུ། ལུང་ང་ལུང་ཞུ་ཁན་ནི་ལུང་པོ་ཁེ་ནང་ང་ཏང་ལུང་པ་ཟེར་ར་ཙོགས། ཏེ་ང་ཏང་ཅི་ཟེར་ཆུ་ལུང་ཟེར་ཆ་མེད་ན་ཆུ་མང་པོ་རྒྱུག་སའི་ལུང་པ་ཆུ་ལུང་། རི་ལུང་། འོ་ཙོགས་སེ་ཏེ་མང་པོ་རྒྱུག་ཁན་བོ་ལ་ཁེ་མང་པོ་ཚ་མང་པོ་རྒྱུག་ཁན་ཏུ་ཏུ་རྒྱུག་ཁན་བོ་ལ་ཁེ་ནང་ལུང་། ཀ་ལ་བཏགས་ཀླ། ལ་ཞབས་ཀྱུ་ལུ། ལུང་ང་ལུང་། སོ་པ་ར་ལ་བཏགས་རླ། ལ་ཞབས་ཀྱུ་ལུ། ལུང་ང་ལུང་པོ་ཁེ་ནང་དག་པོ་ནོག་མོལ་ལ་མཛད་དེ་འདུག། ཏེ་པ་ད་ལུང་ཟེར་ན་ད་ང་ཏང་ལུང་པོ་ད་ལུང་སྤོ་སྐོར། དར་ཟེར་ན་ཁེ་ནང་དར་ཟེར་ཁན་བོ་ད་ར་དར་ཟེར་ཁན་བོ་ཁེ་ནང་དར་ཆ་ལ་ཟེར་ཡིན་འདུག་བ། དར་ཆ་ཞུ་ན་འཕེལ་ཆ། རྒྱས་ཆ། ཉུང་ན་མང་ང་ཆ་ཆ། དམའ་མོ་ན་མཐོན་པ་ཆ་ཆ། ང་ཏང་ཁེ་ནང་མ་རིག་པ་ན་ཤེས་རབ་པའི་ཕྱོགས་ལ་ཆ་ཆ། ཉུང་ཙེ་ན་མང་པོའི་ཕྱོགས་ལ་སྐྱོད་ཆ། བཀྲ་མ་ཤིས་པ་ན་བཀྲ་ཤིས་པའི་ཕྱོགས་ལ་སྐྱོད་ཆ། སྙིང་སྟོབས་མེད་ཁན་ན་སྙིང་ཤུགས་དང་ལྡན་པའི་ཕྱོགས་ལ་སྐྱོད་ཆ། ཉུང་ཙེ་ན་མང་པོ་བ་འཕེལ་ལ་སྐྱོད་ཆ། རྒྱས་ཆ། འཕེལ་ཆ། ཏེ་བོ་ལ་ཁེ་ནང་དར་ཡུ་ཟེར་ཏེ་ལུང་དར། ད་ལུང་དར་ཟེར་ཁན་བོ་ག་ཟུག་དར་ཟེར་ན་ལུང་སྤོ་རྒྱུ་དེ་ཁེ་ནང་དར་ཆ་འཕེལ་ཆ་རྒྱས་ཆ་ལ་ཁེ་ནང་ལུང་དར་ཡུ་ཟེར་ཏེ། སྐྱོད་པ་ད་ཨི་ང་ཏང་ཨི་རྒྱ་ད་ག་ཟུག་ག་ཁེ་ནང་ཨི་ང་ཏང་ཨི་བོད་ནང་ཧི་མ་ལ་ཡའི་རི་ལྗོངས་ཚང་མ་ལ་ཁེ་ནང་ལུང་དར་སྤར་ཆ་སི་ང་ཏང་དར་ལྕོག་སྤར་ཆ་སི་ཁེ་ནང་ཚིར་ཀ་ང་ཏི་ལུགས་སྲོལ་ལི་ནང་ཡོངས་ཀྱག་ཞུ་ན་བོད་ལ་སངས་རྒྱས་ཀྱི་བསྟན་པ་བརྒྱ་ཕྲག་བརྒྱད་པའི་ནང་མ་ཕེབས་སེ་སྔན་ལ་ཕར་ལ་འདི་ཙ་ན་རྒྱལ་པོ་སྲོང་བཙན་སྒམ་པོའི་དུས་ན་ཕར་ལ་ཡ་དོ་སང་སྔན་ལ་ཁེ་ནང་བོན་ཆོས། བོན་སྟོན་པ་གཤེན་རབ་མི་བོ་ཆེ་གསུང་བ་མཛད་ཁན་ནི་ཆོས་ཤིག། ཡ་ནི་བོད་ལ་ཁེ་ནང་བོན་ཆོས་ཟེར་ཡོད་ཐིག་འདུག་བ་ལེ། གཡུང་དྲུང་བོན་ཟེར་ཁན། ཏེ་ནེ་ཁོང་ངི་ཆོས་ནང་འབྲེལ་ལེ་ལུགས་སྲོལ་ལི་ནང་ཏེ་ནེ་དག་ས་ཙོགས་ལ་ཁེ་ནང་ཏེ་ནེ་ལུང་དར་སྤར་ཆ་སི་ཁེ་ནང་ཚིར་ཁ་ཡོད་ཐིག་འདུག་ཡིན་ན་ལེ། ད་ཁོང་ཁེ་ནང་དག་ས་ཙོགས་ལ་ང་ཏང་ཁེ་ནང་ང་ཏང་ག་ཁ་དོག་ཅན་ནི་དར་ལྕོག་སྤར་ར་མཛད་དེ། ཡང་ཏེ་དར་ལྕོག་ཚང་མའི་ཁ་ཁེ་ནང་རས་པི་ཀ་ང་ཏང་ཅི་འབྲི་ཡ་མཛད་དེ་ཅི་སྐྱབ་པ་མཛད་དེ། ཏེ་བོ་ཁོང་རི་ཁོང་རང་ལམ་ལུགས་སྲོལ་ནང་བཞིན་ཁོང་རི་དད་པ་མོས་པ་ནང་མཉམ་པོ་ཁོང་རི་དགོས་འདོད་ནང་མཉམ་པོ་ཁོང་རི་གཟའ་སྐར་མ་ལྟ་ཆ་ཏེ་ཟུག་ཞིག་ཚིར་སྐད་ཀྱི་ཀ་ཁོང་རི་ཧི་སབ་ཀྱི་ཡོད་ཐིག་འདུག་ཨ་ལེ། ཡོད་པ་སི་ནང་པ་སངས་རྒྱས་པའི་བསྟན་པ་ཁེ་ནང་བོད་ལ་སླེབས་སེ་སྟིང་ན་ཏེ་ནེ་བོན་ནི་ཨི་ལུགས་པོ་ཨི་ཁྲིམས་པོ་ཨི་ཁེ་ནང་ལུགས་སྲོལ་པོ་ཁེ་ནང་ཏེ་ནེ་མ་མང་པོ་ཨི་ཏེ་ཨི་སྐོར་རེ་ཕོང་འདུག་པ་ན་བོན་ནི་ནོག་འདུག་དོན་དག་མེད་ཁན་ནི་ནོག་མོལ་ཁན་ན། ཏེ་ནེ་གུ་རུ་རིན་པོ་ཆེ་ནང་ཡང་བླ་མ་སྐྱེས་བུ་དམ་པ་ཚང་མ་ཁོ་ཅི་འདུག་ཅང་མི་འདུག། འདི་ཚང་མ་ཕང་སང་ན་ཁོང་ངི་སེམས་འཁྲུག་ཤ་ཟིན། བ་སང་ང་ཏང་ཁེ་ནང་བདེ་མོ་ཅོས་སེ་ཨི་ལུགས་སྲོལ་པོ་བོད་དི་ལུགས་སྲོལ་ཡིན་ནོག་ཨན་མེ། འི་ཀ་ཁེ་ནང་ཏེ་ནེ་ང་ཏང་ཁེ་ནང་ང་ཏང་ནང་ནང་པ་སངས་རྒྱས་སི་བཀའ་དང་བསྟན་བཅོས་ནང་ལྟ་བ་ནང་སྤྱོད་པ་ནང་ཏེ་ཚང་མ་མཐུན་ཁན་ནི། ཏེ་ནེ་ང་ཏང་སྔགས་ཟེར་ར་ཙོགས་གཟུངས་སྔགས་ཟེར་ར་ཙོགས་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་བསྟོད་པ་ཟེར་ར་ཙོགས་སྨོན་ལམ་ཟེར་ར་ཙོགས་ཏེ་ཚང་མ་ང་ཏང་ཏེ་ཀ་རྒྱབ་སེ་ནང་ང་ཏང་བོར་ན་མ་ན་བདེ་མོ་ནོག་ཁོ་ཅང་བཙོག་པེག་མི་འདུག་མོལ་ལེ། ཏེ་བོ་ནི་ཀ་ན་ང་ཏང་ནེ་ན་ཛ་སྐྱག་ཞུ་རུ་ཡིན་ན་ལེ། ཅིག་ཨིས་པ་ཁེ་ནང་ད་ང་ཏང་དག་ས་དར་ལྕོག་པོ་ལ་ཁེ་ནང་དར་ཚོན་ལྔ་ལྔ་ཡོད་དེ་ནོག་ཚོན་ལྔ། ཅི་ཅི་ནོག་ཚོན་ལྔ་ཟེར་ན་ང་ཏང་ཁེ་ནང་ཡོག་ན་ལྟ་ག་ལྟ་ཟེར་སྐྱོད་ན། ཡོད་པ་ཚང་ན་ང་ཏང་སེར་པོ་ཁེ་ནང་ས་ཁྱབ་ཨརཐ་ས་མཚོན་ཆ། ཏེ་ནེ་ལྗང་ཁུ་ཁེ་ནང་ང་ཏང་ཆུ་བ་མཚོན་ཆ། ཏེ་ན་ཙོགས་ལ་ཁེ་ནང་དམར་པོ་ཁེ་ནང་ཏེ་ནེ་ང་ཏང་མེ་ཡ་མཚོན་ཆ། ཏེ་ན་ཙོགས་ལ་ཁེ་ནང་དཀར་པོ་ཁེ་ནང་རླུང་ང་མཚོན་ཆ། ཡང་སྔོན་པོ་ཁེ་ནང་ནམ་མཁའ། ཡང་ན་སྤེས་ལ་མཚོན་ཆ། ཏེ་ང་ཏང་དར་ཚོན་ད་ང་ཏང་དར་ལྕོག་ཚང་མ་ཁེ་ནང་ཚོན་ཁེ་ནང་ང་ཏང་སྤ་ར་ཛ་ཛ་ནོག་པ་ལེ། ད་སྐྱོད་པ་ཏེ་འི་ཚང་ཀ་ཅི་ནོག་ཞུ་ན། འི་ཚང་ཀ་ཁེ་ནང་ང་ཏང་ཁེ་ནང་ད་five basic elements ང་ཏང་ཁེ་ནང་five essential elements ཟེར་འདུག་པ་ད། ང་ཏང་ཁེ་ནང་དང་པོ་ཏོ་འབྱུང་བ་བཞི། འབྱུང་བ་བཞི་ནང་ས་ཆུ་མེ་རླུང་། ད་དེ་ན་ལྔ་པ་ཁེ་ན་ནམ་མཁའ་ཡང་ན་སྤེས། ཡོད་པ་ཨི་འཇིག་རྟེན་ནི་ནང་ཁེ་ན་ང་ཏང་ཙམ་ཅིག་སེམས་ཅན་ཡོད། ང་ཏང་མི་ཡིན་ནང་ང་ཏི་གཟུགས་པོའང་རང་བཞིན་ནི་ཁེ་ན་ཅི་ཡ་གྲུབ་སེ་ཡོད་ཀྱག་ཟེར་ན། ཡིན་ན་འབྱུང་བ་བཞི་ཡ་གྲུབ་སེ་ཡོད་དེ་ནོག་ཨ་ལེ། ཅི་ཅི་ཡོད་ན་ང་ཏང་དེ་ཤ་ནང་རུས་པ་ནང་དེ་ཚང་མ་ས། དེ་ནས་ང་ཏའི་ནང་ཁོ་བ་ཡོད་ཀ་ནི་ཆུ་ནང་ཧུ་སི་རིགས་པོ་གང་མ་ཁེ་ན་ཆུ། དེ་ནས་ང་ཏི་གཟུགས་པོའི་ནང་དྲོ་ཤེད་ཡོད་མཁན་པོ་དྲོད་ཡོད་མཁན་པོ་ཁེ་ན་མེ། དེ་ནས་ང་ཏི་གཟུགས་པོའི་ནང་ཁེ་ན་ང་ཏང་དབུགས་ནན་ཅན་ན་དབུགས་ཕིང་ཅན་ན་རླུང་སྤོར་རྒྱུག་ཆ་སི་ཚིར་ཀེ་ཡོད་དོ་ནོག་པ། དེའོ་ཁེ་ན་རླུང་། དེ་ནས་དེ་ཡང་མར་ཁག་མང་པོ་ཁེ་ན་ཡང་སྟོང་པ། དེའོ་ཁེ་ན་སྤེས། ཡོད་པ་ཨི་འབྱུང་བ་ལྔ། ས་ཆུ་མེ་རླུང་། ད་ལྔ་པ་སྤེས་པོ་ང་ཏང་སྟོང་པ་ལའང་ཁེ་ན་ང་ཏང་ཁེ་ན་འབྱུང་བ་ཟེར་དང་ད་དེ་མེད་ན་རང་བཞིན་ནི་འབྱུང་བ་བཞི་ས་ཆུ་མེ་རླུང་ཚང་ཁ། དེ་ནས་ཨི་ལྔ་པ་ཁེ་ན་ནམ་མཁའ། ཡོད་པ་ཨི་ཚོན་མདོག་ལྔ་ཁེ་ན་འོ་དེ་འབྱུང་བ་བཞི་ནང་སྤེས་ཡང་ན་ནམ་མཁའ། དེའོ་མཚོན་ན་ནོག་མོལ་མོལ་འདུག་ཡིན་ན་ནི། མོལ་པ་ད་ཨི་ཡོ་ཨི་ཅི་ཡ་ཁེ་ན་ཨི་ཡོ་ཁེ་ན་ཁག་ཅན་དེ་ཚོན་མདོག་ལྔ་ཁེ་ན་ང་ཏང་དར་ལྕོག་གི་ཕི་ཡ་ཁེ་ན་བཀོལ་ལེ་ནོག། ང་ཏང་ཨི་ཡོ་ལ་ཁེ་ན་ཁག་ཅན་ཐེ་ཡ་ནོག་ཞུ་ན། དེ་ཁེ་ན་རྩ་བ་དེ་ནི་སངས་རྒྱས་སི་གསུང་ཁོ་རི་ན་ཡོད། ཏྲ་སི་ཁྱོངས་སེ་ཨིན་ན་བསམ་ཆ་ང་དོ་ཧ་གོ་མ་ན། ཅི་ཕི་ཡ་ཞུ་ན་སངས་རྒྱས་སི་ཁེ་ན་གསུང་ཨིན་ན་ཁེ་ན་མ་ཁག་ཅན་ཅིག་ཅིག་ཁེ་ན་ང་ཏང་རྟེན་འབྲེལ། རྟེན་ཅིང་འབྲེལ་བར་མ་གྱུར་པའི་དངོས་པོ་གང་ཡང་ཡོད་མ་ཡིན། གཅིག་ན་གཅིག་ག་བརྟེན་ནས་འབྲེལ་ལས། རྒྱུ་དང་རྐྱེན་ཐམས་ཅད་ཚོགས་སེ་གྲུབ་ཆ་ཞིག་མེད་ནི། རང་བཞིན་ནི་ཁོ་རང་གཅིག་པོ་ཡོད་མཁན་ཅིག་གཅིག་པོ་གྲུབ་སེ་ཡོད་མཁན་ཅིག་མ་ན། དུས་རྒྱུན་ནི་གྲུབ་སེ་འདུག་མཁན་ཅིག་མི་ཞིག་པེག་མི་ཆག་པེག་མ་ན་མེད་མོལ་ལེ་ནོག་པ། འཇིག་རྟེན་ན་ཅི་ཡོད་མཁན་གང་མ་ཁེ་ན། རྟེན་འབྲེལ་རིགས་ཀ་ཚོགས་སེ་ཡོང་མཁན་རྒྱུ་དང་རྐྱེན་ཚོགས་སེ་ཡོང་མཁན། དོ་ཚོགས་མཁན་པོ་ཁེ་ན་མེད་མཁན་ཆ་ཅིག་ཞིག་ཆ་མེད་མཁན་ཆ་ཅིག་ཤི་ཆ་ཚར་ཆ་ཟིན་ཆ། འོ་དེ་རྟེན་འབྲེལ་ལི་ཀ་ན་ཁེ་ན་ཏྲ་སེ་ཁྱོངས་སེ་ཁེ་ན་ཨི་ས་ཆུ་མེ་རླུང་ནམ་མཁའ། དེའོ་ཁེ་ན་མ་ཁག་ཅན་ནི་ཐུག་འདུག་ཨ་ལེ། ང་ཏང་དག་སེ་ལྷ་བྲིས་གུན་ནི་ཀ་ཚེ་རིང་དྲུག་འཁོར་ཟེར་ཡོང་འདུག་པ། བྱ་ཚེ་རིང་མི་ཚེ་རིང་ཆུ་ཚེ་རིང་བྲག་ཚེ་རིང་ཤ་བ་ཚེ་རིང་། དེ་ནས་ཤིང་སྡོང་ཤིང་ཚེ་རིང་ཟེར། འོ་ད་འོ་དེ་ཚེ་རིང་དྲུག་འཁོར་གུན་ནང་དེ་ན་རྟེན་འབྲེལ། གཅིག་ན་གཅིག་ག་བརྟེན་ནས་ཡོད་མཁན། ཨི་ཚང་མ་ཁེ་ན་གཅིག་ན་གཅིག་ག་བརྟེན་ནས་ཡོད་མཁན། རྟེན་ཅིང་འབྲེལ་ལས་ཁེ་ན་ཡོང་མཁན་ནི། དེ་ནས་དེ་ཁྱད་ཆོས་པོ་དེ་རྟེན་འབྲེལ་པོ་ཁེ་ན་ཨིན་ན་དར་ལྕོག་གི་ནང་ཨེ་ནས་ཨི་ཚོན་སྣ་ལྔ། ད་ཁེ་ན་ས་ཆུ་མེ་རླུང་ནམ་མཁའ། དེའོ་མཚོན་ནས་ཨིན་ཐིག་དོན་དག་པོ་དེ་སིམ་བོལ་ཨིན་ཐིག་ཡོད་པ་ཨི་དར་ལྕོག་པའི་ནང་རང་བཞིན་ནི་ལྟ་སེ་ཁྱོང་ན། དེ་ནས་སངས་རྒྱས་སི་གསུང་ནང་འདི་ནི་ཡང་སྟོང་། ལོ་2600་ཟེར་རམ་ད་600་ཆ་ཁྱི་ཅིག་འི་སྔན་ལ་སངས་རྒྱས་སི་དག་ས་ཁེ་ནང་ད་གོ་ལོ་བལ་ཝར་མིང་འཇིག་རྟེན་ལ་ཁེ་ནང་ཚད་རྒྱས་འདུག། གངས་རི་ཚང་མ་བཞུས་སེ་ཆ་རུག། དེ་ནས་ཁེ་ནང་ང་ད་རྒྱ་མཚོའི་ཆུ་ཚང་མ་འཕེལ་ལེ་ཡོང་འདུག། རྩི་ཤིང་ནགས་ཚལ་ཚང་མ་མེད་མཁན་ཆ་རུག། སྐམ་འདུག། ལྷུན་པོ་ཚང་མ་དུད་པ་སོང་སེ་བཙོག་པོ་ཆ་རུག། ཡ་ང་ཏང་ཁེ་ནང་དེ་ནས་བཀྲ་མི་ཤིས་པ་མང་མང་མང་པོ་ཆ་རུག། ཆུ་ལོག་ཡོང་འདུག། ས་འགུལ་ཡོང་འདུག། ང་ཏང་ཁེ་ནང་རླུང་རག་ཡོང་འདུག། ང་ཏང་ཁེ་ནང་ཆར་ཆུ་དུས་སུ་བབས་ས་མི་འདུག། ལོ་ཕྱུགས་ལྟ་ག་མི་འདུག། ང་ཏང་སྤྲིན་ཆད་འདུག། ཆུ་ལོག་ཡོང་འདུག། དེ་ཚང་མ་ཁེ་ནང་འོ་ད་འོ་དེ་འབྱུང་བ་བཞིའི་རང་བཞིན་ནི་སྙོམས་སེ་ཡོད་མཁན་པོ། དེ་འོ་ཁེ་ནང་ང་ཏང་མ་སྙོམས་པ་གྱུར་ར་ཅིག། ཨེ་ནི་འོ་དེ་རྐྱེན་ངན་ཚང་མ་ཁེ་ནང་ཚོགས་སེ་ཡོང་ཐུབ་འདུག་བ་རེད། ཡོད་པ་སངས་རྒྱས་ཤཱཀྱ་ཐུབ་པ་ཁེ་ནང་རྟེན་འབྲེལ་ལི་ཨ་ཟུག་ཡིན་ན། དེ་ནས་འི་ཚང་མའི་ནང་ཁེ་ནང་རྟེན་ཅིང་འབྲེལ་ལས་བྱུང་སེ་ནོག། གཅིག་ན་གཅིག་ག་བརྟེན་ནས་ནོག། དེ་ཕི་ཡ་ང་ཏང་རང་གཅིག་པའི་ཕི་ཡ་བསམ་པ་བཏང་ཆ་སི་མ་ན་སྐབས་མ་ན་མེད་ཀྱག། ང་རང་རང་ང་རང་རང་ང་སྒྲུབ་དགོས་སི་ང་ཆ་ན་འགྲིག་ཟེར་རེ་ཡོད་མཁན་ནི་ཨ་ཟུག་པོ་འདོད་པ་ཡོད་མཁན་པོ་ལ་རང་ང་ཁེ་ནང་རྟག་འཛིན་མ་མང་པོ་ཡོད་ན་རང་འདོད་མ་མང་པོ་ཡོད་ན་དེ་ནས་དེ་མི་ཕུང་ཡིན། ཅི་ཟེར་ན་ང་ཏང་ཁེ་ནང་རང་གཅིག་པོ་མེད་ན་གཞན་མའི་ཀ་བརྟེན་ནས་ནོག། དེ་འཇིག་རྟེན་ན་ཁེ་ནང་ཡང་མི་ཚང་མའི་ཀ་བརྟེན་ནས་ཡོད་དེ་ནོག། སའི་ཀ་བརྟེན་ནས་ཡོད་དེ་ནོག། ཆུའི་ཀ་བརྟེན་ནས་ཡོད་དེ་ནོག། མེའི་ཀ་བརྟེན་ནས་ཡོད་དེ་ནོག། རླུང་གི་ཀ་བརྟེན་ནས་ཡོད་དེ་ནོག། ནམ་མཁའི་ཀ་སྤེ་སི་ཀ་བརྟེན་ནས་ཡོད་པ་སོང་ན། དེ་ན་རང་འདོད་ཅོ་ཆ་སི་མ་ན་མ་ན་སྐབས་དང་ཨ་ཟུག་ཐབས་མ་ན་ཡོད་མེད་ཀྱག་རང་བཞིན་ནི། དེ་ཕི་ཡ་ཁེ་ནང་རང་འདོད་མ་ཅོ། དེ་འཇིག་རྟེན་ནི་ན་ཁེ་ནང་ང་ཏང་སྣང་སྲིད་འདི་ན་ཡོད་མཁན་ནི་ཁེ་ནང་ ཅི་ཅ་ལག་ཚང་མ་ཁེ་ན་ང་ཏང་ཁེ་ན་དོ་ལ་ཀ་དར་ཆོས། དེ་ལ་སྙོམས་པོ་བོར། ཨེ་ཀོ་ལོ་ཇི་ཀལ་བེ་ལེན་སི་ཞུ་བ་མི་འདུག་འོ་དེ་བོ་ཁེ་ན་སངས་རྒྱས་སི་ཁེ་ན་རང་བཞིན་ནི་རྟེན་འབྲེལ་ལི་ཁེ་ན་སངས་རྒྱས་སི་གསུང་ཁུ་རི་ན་ཁེ་ན་ཨེ་ཀོ་ལོ་ཇི་ཁེ་ན་མ་ན་ཁོ་རང་མ་ན་ལྟད་མོ་ན་ཉེ་པོ་མ་ལག་མོ་ན་ཉེ་པོ་མ་ཞིབ་གསལ་ན་ཉེ་པོ་ཕྲ་ཞིང་ཕྲ་བ་ཁེ་ན་སངས་རྒྱས་སི་གསུང་བ་མཛད་མཁན་ཡིན་ཐིག་འདུག། ང་ཧ་གོ་སེ་ན། སྐྱོད་པ་དེ་ནས་ཀ་ན་དྲ་སེ་ཁྱོང་སེ་ཁེ་ན་དག་སེ་དར་ཚོན་སྣ་ལྔའང་དེ་ནས་ས་ཆུ་མེ་རླུང་ནམ་མཁའ་ང་ཏང་འབྱུང་བ་བཞི་ནང་ནམ་མཁའ། སྐྱོད་པ་འོ་དོ་ཁེ་ན་ང་ཏང་དར་ཚོན་སྣ་ལྔ་ཟེར་རེད། དར་ལྕོག་པོ་ལ་ཁེ་ན་ཚོན་སྣ་སྤེ་ར་མཛད་ཅེས་པོ་དེ་བོ་ཡིན་ཐིག་འདུག། སྐྱོད་པ་དེ་བོ་ཅི་ཕི་ཡིན་ནོག་ཟེར་ན། ས་ཆུ་མེ་རླུང་ནམ་མཁའ་ཚང་ཀ་ཁེ་ན་ལག་མོ་ལུས་ན། དེ་བོ་ཁེ་ན་བུད་མ་བུད་ཙ་རྒྱས་པ་ལུས་ན། དེ་ཚང་མ་ཁེ་ན་འགྱུར་བ་མེད་པ་ལུས་ན། དེ་ཚང་མ་ཁེ་ན་སྙོམས་པོ་ལུས་ན། དེ་ཚང་མ་ཆ་འཛོམས་ལུས་ན། དེ་ནས་འཇིག་རྟེན་ལ་བདེ་བ་ཡོང་ཆ། འཇིག་རྟེན་ལ་སྐྱིད་པ་ཡོང་ཆ། འཇིག་རྟེན་ལ་དགའ་བ། དེ་ནས་འཇིག་རྟེན་དར་ཞིང་རྒྱས་པ་སྐྱོད་ཆ། དེ་ནས་ང་ཏང་མི་སེམས་ཅན་དུད་འགྲོ་རྩི་ཤིང་ནགས་ཚལ་ཙམ་ཅིག་ང་ཏང་ཁོར་ཡུག་གི་ནང་ཁེ་ན་ཙམ་ཅིག་ང་ཏང་ཅ་ལག་ཡོད། དེ་གང་མ་ཁེ་ན་ཆ་སྙོམས་པོ་ན་མཉམ་པོ་བཞུགས་ཤ། ཚང་མ་དགའ་བ་ཡོང་ཆ། ཚང་མ་སྐྱིད་པ་ཡོང་ཆ། ཚང་མ་དར་ཞིང་རྒྱས་པ་ཆ་ཆ། བཀྲ་ཤིས་པའི་རྒྱུ་ལགས་ཤ། དགའ་བའི་རྟེན་འབྲེལ་སྐྱིད་པའི་ཉི་མ་ཤར་ཆ། འོ་དེ་སངས་རྒྱས་སི་གསུང་ཟབ་མོའི་ཀ་ན་དྲ་སེ་ཁྱོང་སེ་ཁེ་ན་འི་དར་ཚོན་སྣ་ལྔ་ཡིན་ཐིག་འབྱུང་བ་བཞི། ད་ཀ་ན་ཁེ་ན་ང་ཏི་གཟུགས་པོའང་མཛད་དེ། ད་ང་ཏང་ཟུར་མོ་ཡོང་ན་ཅི་ཆོད་དེ་ཁེ་རང་བཞིན་ཨམ་ཆི་ངུ་ནི་ཟུར་མོ་ཡོང་བ་འབྱུང་བ་བཞི་ཆ་མ་སྙམ་ས་ཡིན་ཁེ་ན། ག་ཟུག་བ་ཁེ་ན་འདི་ཁོར་ཡུག་གི་ནང་ཁེ་ན་འབྱུང་བ་བཞི་ཆ་མ་སྙམ་ན་མེ་འབར་ཆ་སོགས་ཆུ་ལོག་ཡོང་ཆ་སོགས་ས་འགུལ་ཡོང་ཆ་སོགས་རླུང་རག་རྒྱུག་སེ་ཁེ་ན་སྣོད་སྐལ་ཆ་སོགས་ལ་ང་ཏི་རང་ཡང་གཟུགས་པོའི་ནང་ཁེ་ན་གཟུགས་པོ་ཁེ་ན་ས་ཆུ་མེ་རླུང་ཚང་ཀ་གྲུབ་སེ་ཡོད་པ་སང་ན། འོ་དེ་འབྱུང་བ་བཞི་ཆ་མ་སྙམ་ན་ང་ཏང་ཟུར་མོ་ཡོང་བ་ཁེ་ན་རླུང་རྒྱ་སེ་རག་ཚ་དར་རྒྱ་སེ་རག་ང་ཏང་ནད་མང་པོ་ནད་འདི་རིགས་404། དེ་ཚེ་ནད་སྣ་ཚོགས་པོ་ཁེ་ན་འབྱུང་བའི་ཆ་མི་སྙམ་ཤ་ཚིག་ག་ཡོངས་པ། ད་འོ་དེ་དར་ལྕོག་ནང་དར་ཆེན་ནང་དེ་ཚང་མ་ཡེ་ནི་ང་ཏང་ཚོན་ལྔ་ན་མཉམ་པོ་སྤེ་ར་མཛད་ཅེས་པོ་འབྱུང་བའི་ཆ་སྙོམས་ཤ་དང་པོ་མ། ས་ཆུ་མེ་རླུང་ནམ་མཁའ། དེ་ཚང་ཀའི་ནང་ཆ་སྙོམས་སེ་བཞུགས་ཤ། འཇིག་རྟེན་ལ་བདེ་སྐྱིད་འབྱུང་ཤ་ཟེར་ཏེ། དེ་སྨོན་ལམ་གཅིག། དེ་རྟེན་འབྲེལ་གཅིག། གཉིས་པ་ང་ཏང་དེ་ཀ་ཁེ་ན་དེ་ནི་ང་ཏང་ཐུགས་སྨོན་སོབ་སྐ་ནས་ཁེ་ན་གཟུངས་སྔགས་འདི་ཡ་མཛད་ཅེས། ང་ཏང་ཁེ་ན་དེ་ཀ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་བསྟོད་པ་འདི་ཡ་མཛད་ཅེས། སྔགས་འདི་ཡ་མཛད་ཅེས། གསོལ་འདེབས་འདི་ཡ་མཛད་ཅེས། དེ་ཚང་མ་ཁེ་ན་ང་ཏང་དེ་ཀ་འདི་ཡ་མཛད་པ། དེ་བོ་ཁེ་ན་ང་ཏང་ད་རི་མཐོན་པོ་ནའི་ཁེན་དོ་ག་ད་རུ་ཁེ་ན་ལྷུང་སྤོ་རྒྱུག་པས། དེ་བོ་རྒྱུག་པ། དེ་བོ་ཁེ་ན་ལིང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 ་ཅོན་ལྷུང་སྤོ་ཁེ་ན་ཨ་ཟུག་ཅོས་པ། དེ་ང་ཏི་གསོལ་འདེབས་ནང་ང་ཏི་སྔགས་ནང་ང་ཏི་སྨོན་ལམ་ནང་ང་ཏི་དེ་ཚང་མ་ཁེ་ན་དེ་ནས་ལྷུང་སྤོ་རྒྱུག་སྟེ་འཇིག་རྟེན་ལ་ཁྱབ་སེ་པོ་ཟི་ཊིབ་ཨེ་ནར་ཇི། ཁེ་ན་འཇིག་རྟེན་གང་མ་ཁྱབ་སེ་འཇིག་རྟེན་ལ་བདེ་སྐྱིད་ཡོང་ཅེས། འཇིག་རྟེན་ལ་དགའ་བ་འཕེལ་ཅེས། ནད་མེད་ཆ་ཅེས། དུས་བདེ་ས་འཇམ་ཡོང་ཅེས། བཀྲ་ཤིས་ཤར་རྒྱུ་ལགས་ཤར་དགའ་བའི་རྟེན་འབྲེལ་སྐྱིད་པའི་ཉི་མ་ཤར་ཅེས་སུ་ཁེ་ན་སྨོན་ལམ་བཟང་པོ་ན་མཉམ་པོ་ཁེ་ན་ང་ཏང་དེ་ཚང་མ་དེ་ཀ་འདི་ཡ་མཛད་དེ་ཡ་པར་ལ་སྐྱ་བ་མཛད་དེ་དེ་ནས་ལྷུང་སྤོ་བ་བཀལ་པ་ནམ་ཚག་པ་དེ་དར་ལྕོག་པོ་ལྷུང་སྤོ་ཁེ་ན་ཧ་བའི་ཟིན་ཟིན་ཚག་པ་ཁེ་ན་ང་ཏང་དེ་དམིགས་པ་ཡང་ང་ཏང་དེ་འདོད་པ་ཡང་དེ་བསམ་པ་ཡང་དེ་ཀུན་སློང་བཟང་པོ་ཀྱག། འདི་ང་འདི་ཀ་འདི་ཀ་ནས་ཁེ་ན་སྨོན་ལམ་བཟང་པོ། འཇིག་རྟེན་གསུམ་ལ་ཁྱབ་སེ་སེམས་ཅན་ཐམས་ཅད་ཀྱི་འགྲོ་དོན་མཛད་ཅེས་ནང་གཅིག། སེམས་ཅན་ཐམས་ཅད་བདེ་བ་ཐོབ་ཅེས་ནང་གཉིས། སྐྱིད་པ་ཐོབ་ཅེས་ནང་གཉིས། དེ་ནས་སེམས་ཅན་ཐམས་ཅད་ལ་ཁེ་ན་སྡུག་བསྔལ་ཐམས་ཅད་མེད་ལ། སེམས་ཅན་ཐམས་ཅད་ཕྲ་མོ་ཕྲའོ་ང་ཏང་འཁྲབ་ཅེས་འཛིང་ཅེས་ནག་ཅེས་འཁོན་ཅེས་ཟུག་མེད་ད་ཁེ་ན་ཞི་བདེ་དང་དུས་བདེ་ས་འཇམ་ཡོང་ཅེས་སི་སྨོན་ལམ་ཡིན་ཀྱང་ཁེ་ན། ཡོད་པ་དར་ལྕོག་སྤར་ཅེས་སི་དོན་དག་པོ་ཁེ་ན་ད་དེའོ། ད་ང་དག་ས་ངེད་ཅག་རང་ཁེ་ན་ཞུ་ད་ང་ཏང་ང་ཏང་རླུང་དར་པོ་ལ་ཁེ་ན་ང་ཏང་ལ་དྭགས་སི་སྐད་ན་ཞུ་ན་དར་ལྕོག་ནང་དར་ཆེན་གཉིས་ཞུ་རུག་པ་ད། དར་ལྕོག་པོ་ད་ང་ཏང་མང་ཆེ་ཟེར་བཏང་སོང་ད་ང་ཏང་ཐག་པའི་ཀར་ཡ་ང་ཏང་ར་སྐུད་པའི་ཀར་བརྒྱུད་དེ་ཁེ་ན། དེ་ནས་ང་ཏང་ཚིར་ཁ་ཁེ་ན་སེར་པོ་ས་ཆུ་མེ་རླུང་ནམ་མཁའ། སེར་པོ་ལྗང་ཁུ་དམར་པོ་དཀར་པོ་སྔོན་པོ། འོ་དེ་ཚིར་ཀ་ཀ་ཁེ་ན་ང་ཏང་སྤ་ར་མཛད་ནོག་ཁྲི་རིགས་སེ། ད་དེ་ཀ་ཁེ་ན་ཅི་སྔགས་ཅིག་བྲིས་ན་བྲིས་ན་མཛད་ཡིན་ན། འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་བྲིས་ཡ་མཛད་ཨོཾ་མ་ཎི་པདྨེ་ཧཱུྃ། གུ་རུ་རིན་པོ་ཆེ་གཟུངས་སྔགས་བྲིས་ཡ་མཛད་ཨོཾ་བཛྲ་གུ་རུ་པདྨ་སིདྡྷི་ཧཱུྃ། ཡ་ཁེ་ན་རྒྱལ་མཚན་རྩེ་མོ་རྒྱབ་པ་མཛད། རྗེ་བཙུན་སྒྲོལ་མའི་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་གཟུངས་སྔགས་གསུངས་པ་སངས་རྒྱས་འོད་དཔག་མེད་དེ་གཟུངས་སྔགས་བྲིས་ན་བྲིས་ཡ་མཛད། ཡ་ཁེ་ན་ཅི་བྲིས་ཡ་མཛད་ན། དེ་ནས་འོ་དེ་བྲིས་སེ་ན་དེ་ནས་ང་ཏང་སྐུད་པའི་ཀ་བརྒྱུས་སེ་ཁེ་ན་དེ་ནས་ཕེ་ར་མཛད་དེ་ནོག་པ། དོ་ན་ང་ཏང་དར་ལྕོག་ཞུས་སེ་ནོག། དར་ཆེན་པོ་ཁེ་ན་དེ་ནས་ང་ཏང་ད་ཤིང་གི་ཙོགས་ཤིག་དེ་ཟུག་ཅིག་བླངས་སེ། དེ་ནས་ང་ཏང་རིང་མོ་ཁེ་ན་དེ་ཀ་པར་རྒྱབ་པ་མཛད་དེ། དེ་ནས་དེ་སྤར་མཁན་པོ་ལ་དར་ཆེན་ཞུས་སེ་ནོག། ད་འི་དར་ཆེན་པོ་ལ་ང་ཏང་སྔན་མའི་ལ་དྭགས་སི་ལུགས་སི་ནང་འི་ཀ་ན་རེ་ཐོས་པ་ཐུག་པ་ལོང་གཏམ་དེ་ཞུས་ཏེ་མ་སྔན་མ་སྔན་མ་ཁེ་ན་ལ་དྭགས་སྔོན་མ་ཁེ་ན་དག་ས་བོད་ན་ཁེ་ན་དེ་ནས་འབུམ་བཀའ་འགྱུར་བསྟན་འགྱུར་ཚང་མ་ཁེ་ན་ཡང་ཀ་ནང་མེད་ད་བོད་ན་ཞུས་སེ་ཁྱོང་ཀྱག། ད་བོད་ལ་ཁེ་ན་ང་ཏང་དག་ས་རྩོ་བ་ཤོག་རྩ་ཟེར་རེ་རྩོ་བ་རི་ན་རྩོ་བ་ཁྱོང་བ་མཛད་དེ་དེ་རྩོ་བ་བརྡུངས་སེ་དོ་ལ་ཁེ་ན་བོད་ཤོག་ཟེར་ནོག། ང་ཏང་དེ་ཤོག་ཅོས་སེ། དེ་ནས་ཤིང་གི་ཀ་ཁེ་ན་དེ་བཀའ་ནང་བསྟན་བཅོས་ཚང་མ་བྲིས་ཡ་མཛད་དེ་སྣག་ཚ་ནག་མོ་ན་མཉམ་པོ་དེའོ་བརྒྱབ་སེ་དེ་ནས་བོད་ན་ད་ལ་དྭགས་ན་ཀ་རུང་ས་མོང་གོ་ལི་ཡ་ལ་དྭགས་ད་མོན་རྟ་དབང་ད་འབྲུག་ཡུལ་སི་ཀིམ་ད་དེ་གང་མ་ལ་ཁེ་ན་ད་ཧི་མ་ལའི་ལྗོངས་ཚང་མའི་ནང་ཁེ་ན་སླེབས་པ་མཛད་དེ་ནོག་པ། སྐྱོད་པ་དག་ས་ཙོགས་ལ་ཁེ་ན་ག་རུང་ས་ན་གང་ཐད་ཐད་ལ་ཁེ་ན་དེ་སངས་རྒྱས་སི་གསུང་ཚང་མ་ཅའི་འབུམ་ཡིན་འགྲོ། བཀའ་འགྱུར་ཡིན་འགྲོ། བསྟན་འགྱུར་ཡིན་འགྲོ། ཚང་མ་ཁྱོང་ཆོག་ཆོག་ཅིག་ནང་དོ་ཚང་མ་འབྱོར་ཆ་ཞིག་མ་དཀགས་པོ་ཡོད་ཀྱག་ཚང་མའི་དུས་ལ་ལེ། ཡོད་པ་འོ་དེ་འབུམ་བཀའ་འགྱུར་བསྟན་འགྱུར་དེ་ཀ་ཚང་མ་ཁེ་ན་དགོན་པ་ཆེན་མོ་རེ་མཁར་རེ་དགོན་པ་རེ་དེ་ཟུག་རེ་ཡ་མེད་ནི། གྲོང་པ་རང་ག་མ་ན་རེབ་ཅེ་ཅིག་ཕྱུག་པོ་རེ་དེ་ཟུག་རེ་ཡ་མཆོད་ཁང་ང་བཞུགས་ན་བཞུགས་དེ་མེད་ན་མི་ཚང་མའི་ནང་བཞུགས་ས་མེད་ཀྱག། ད་དེ་ནང་ཁེ་ན་འབུམ་ནང་བཀའ་འགྱུར་ཀུན་ད་དེ་བཀའ་འགྱུར་ནང་བསྟན་འགྱུར་ཀུན་ད་ཁོ་མ་ན་གྲོང་པ་རང་ག་ད་མ་ང་ཅན་རེ་བཞུགས་ན་བཞུགས་དེ་མེད་ན་མ་ན་མཁར་དགོན་པ་མེད་བཞུགས་ཐིག་མི་འདུག། དེ་འབུམ་རེ་ཁེ་ན་ཡང་སྔན་མའི་བོད་དེ་ཟུག་ལ་སྐྱོད་མཁན་ནི་བླ་མ་རེ་ཡོད་དེ་བཞུགས་སེ་ཁྱོང་མཁན་རེ་ཡང་ཚོང་པ་རེ་དེ་ཟུག་རེ་ཡང་ཕྱུག་པོ་རེ་དེ་ཟུག་རེ་འདུ་ཁང་མཆོད་ཁང་ཀུན་ལ་ཁེ་ན་འབུམ་རེ་བཞུགས་ཐིག་འདུག་བ་རེ། ཁོ་པའོ་དེ་ང་ཏི་རྒྱ་པའི་དུས་ལ་ཁེ་ན་ག་ནང་ང་འབུམ་བཞུགས་སེ། དེ་སྒོ་བ་དར་ཆེན་སྤར་ཆ། དེ་མེད་ན་དར་ཆེན་གང་ཆོག་ཆོག་ག་ཚང་མ་དར་ཆེན་སྤར་ཆོག་པ་མེད་ཀྱག་ཟེར་མཁན་གྱི་ཡང་མོལ་ལ་ཚར་འདུག། ང་མ་མང་པོ་ཚོར་ཏེ་འོ། ཡིན་ན་མེན་ངེད་ཅག་ཚང་མ་བརྟག་དཔྱད་མཛད་ཅིག་མོལ་མོལ། སྔན་མའི་དུས་ལ་དེ་ཙ་ནི་དུས་ལ་ཡིན་ན་ཅིག་ཅིག་སྒོ་བ་ཁེ་ན་དར་ཆེན་སྤར་ཡོད་ན་དེ་དོན་དག་ཁོའི་མཆོད་ཁང་ཁེ་ན་འབུམ་བཞུགས་སེ་ཀྱག་ཀ་མ་སྐམ། ཡ་བཀའ་འགྱུར་བཞུགས་སེ་ཀྱག་ཡ་བསྟན་འགྱུར་བཞུགས་སེ་ཀྱག། འབུམ་བཀའ་འགྱུར་བསྟན་འགྱུར་མེད་མཁན་ལ་སྒོ་བ་ཁེ་ན་དར་ཆེན་སྤར་ཆ་སི་འོས་པ་མེད། ལ་དྭགས་ལ་དེ་ཟུག་གི་ཁྲིམས་ཤིག་ཡོད་ཀྱག་མོལ་ནི་མོལ། ད་དག་ས་ཁེ་ན་ང་ཏང་ག་རུང་ས་ཚང་མ་སྤར་བཏང་མ་ཁོ་ཅང་ཨ་ཟུག་ཡོད་མེད་ཀྱག། ད་ཁོ་ང་ཏང་དང་དེ་རིང་དུས་ཁེ་ན་ཐ་མ་ཟེར་འདུག། སུས་ཁེ་ན་དུས་ངན་པ་ནོག་ཟེར་འདུག། དུས་བཟང་པོ་ནོག་ཟེར་འདུག། ང་ཏང་ཁེ་ན་ང་ཡི་མཐོང་ཆ་ན་ནི་དུས་བཟང་པོ་ཙོགས་འདུག། ད་དང་དེ་རིང་འབུམ་མ་བཞུགས་ཀ་ནི་གྲོང་པའི་སུ་བཞུགས་ཟེར་འགྲོ་མ་ན་མཆོད་ཁང་ང་འབུམ་མ་བཞུགས་ཀ་ནི་སོ་གྲོང་པའི་མ་ན་མེད་འགྲོ། དེ་ཕི་སུ་ཚང་མ་དར་ཆེན་སྤར་ར་ད་ན་ཅང་འཇིགས་ས་མེད་ལ། ད་ས་ད་ཡ་པའི་དུས་བཟང་མེད་མཁན་སོང་། ཡིན་ནང་ཅང་ང་ཏང་ཁེ་ན་སྔན་མའི་འོ་ཟུག་ཡོད་ཀྱག་བཞུགས་ཁ་རེ། ཡོད་པ་ད་འོ་ནི་དར་ལྕོག་པའི་ཀ་ཁེ་ན་ང་ཏང་ད་ཞུན་དག་ཅོས་སེ་གཟིགས་ན་ཅི་ཡོང་བ་ནོག་ཞུ་ན། ང་ཏང་ད་དར་ལྕོག་པོ་ལ་ཁེ་ན་སྣ་གཉིས་ཡོང་འདུག་འདུག་ར། ཅིག་ཅིག་རླུང་རྟ་ཡོད་ཀ་རླུང་རྟ། རླུང་རྟ་ལ་ཁེ་ན་ང་ཏང་ཝིན་ཧོར་སི་ཟེར་རེ་བྲིས་སེ་འདུག་ད་ཀི་ཏབ་ཚང་མའི་ནང་། རླུང་རྟ་ཅི་ཡིན་ནོག་ཟེར་ན་ཁེ་ན་དར་ལྕོག་གི་ང་ཏང་ར་སི་སེར་པོ་དམར་པོ་ལྗང་ཁུ་ག་ཟུག་ཡིན་ནང་དར་ལྕོག་གཞུང་པའི་ཀ་པར་པོ་རྒྱབ་པ་ཟེར་ད་ན་སྟེགས་བང་སལ་བཏང་མཁན་ཅིག་ཁེ་ན་གཞུང་པ་ལ་ཡོད་ནོག་པ་རེ། འོ་དེ་བོ་ལ་རླུང་རྟ་ཟེར་ཡ་ལེ་ཝིན་ཧོར་སི། དེ་རྟ་ཁེ་ན་ག་ཟུག་ཡོད་ཀྱག་ཞུ་ན་པད་ལག་པ་ཟུག་བརྐྱངས་སེ་པད་མ་ན་མགྱོགས་པ་ན་མཉམ་པོ་བང་བཏང་མཁན་ནི་ཚུལ་ལ་ཡོད་ནོག། དེ་མིན་ན་རྟ་ཁེ་ན་ཐོན་ཟེར་རེ་ཅིག་ཅིག། དེ་ནས་རྟ་ཁེ་ན་ཡོར་ག་ཟེར་རེ་ཅིག་ཅིག། དེ་ནས་ང་ཏང་ཅིག་ཅིག་རྐང་པ་པུ་ར་བརྐྱངས་སེ་དེ་བོ་ལ་ཁེ་ན་ཅི་ཟེར་ནོག་ད་ང་ཏང་ང་རྗེད་སོང་སེ་མི་འདུག། ད་སྣ་གསུམ་འགྲུལ་ལ་ནོག། རྟའི་འགྲུལ་ཚུལ་སྣ་གསུམ་ཡོང་ནོག། ཅིག་ཅིག་ཐོན། ཅིག་ཅིག་ཡོར་ག་ཅབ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 ་པ་ན་འཇམ་པོ། དེ་ནས་ཅིག་ཅིག་མཆོང་སྤང་བཏང་ཆ་རི་ཡོང་བང་བཏང་ཙོགས་པུ་ར་ལག་པ་བརྐྱངས་སེ། འོ་དེ་བོ་ཁེ་ན་དེ་ལག་པ་བརྐྱངས་སེ་ཁེ་ན་བང་བཏང་མཁན་ན་ཟུག་ དེ་བོ་ཁེ་ན་ཅི་མཚོན་ན་ནོག་ཞུ་ན། དེ་ནི་ང་ཏང་ཕྱི་རྒྱལ་པའི་སྐད་ནང་ཞུ་ན་སྤིཌ། ང་ཏང་ལ་དྭགས་སི་སྐད་ནང་ཞུ་ན་མྱུར་པོ་མགྱོགས་པ། པད་ཁོ་རང་ལྷུངས་པོ་ཙོགས་ཟེར་ར་མི་འདུག། རྟ་མཆོག་རིན་པོ་ཆེ། པད་དུས་ཉུང་ངུ་ནི་ན་ས་ཐག་མང་པོ་རྒྱབ་པ་མཛད་མཁན། ལྷུང་ཙོགས་ལ་འགྲུལ་མཁན། རྟ་ཅང་ཤེས་ཁོ་ག་གཤོག་པ་ཡོད་མཁན་ཟེར་ར་མི་འདུག། འོ་དེ་རྟ་ཁེ་ནང་དེ་ནས་མྱུར་པོ་ནང་མགྱོགས་པ་ནང་ས་ཐག་མང་པོ་ཆོད་མཁན་ནང་དུས་ཉུང་ངུ་ནི་ན་ལས་མང་པོ་སྒྲུབ་ཅེས། དུས་ཉུང་ངུ་ནི་ན་འདོད་པ་མང་པོ་སྒྲུབ་ཅེས། དེ་ཁེ་ནང་རྟེན་འབྲེལ་མཚོན་ནས་ཁེ་ནང་རྟ་ཡིན་ཀྱང་ཡང་ད་ཅི་མགྱོགས་པ་ཐོབ་ཅེས་ཞུ་ན། ང་ཏང་དང་པོ་ད་ང་ཏང་འདོད་པ་ཁེ་ནང་ནང་པ་སངས་རྒྱས་པ་ཚང་མ་ཁེ་ནང་དེ་ནས་མངོན་པར་རྫོགས་པ་སངས་རྒྱས་ཤེས་སི་འདོད་པ་སེམས་ཅན་ཐམས་ཅད་ཀྱི་དོན། དེ་དག་ས་མ་རིག་པའི་ཁམས་གསུམ་འཁོར་བའི་སྡུག་བསྔལ་ལས་ཡོད་མཁན་ཚང་མ་ཁེ་ནང་མགྱོགས་པ་ཁེ་ནང་སངས་རྒྱས་ཀྱི་གོ་འཕང་ཐོབ་ཅེས། ངལ་བ་ཅན་ན་ཁེ་ནང་ཕྱུག་པོ་ཕྱོགས་ལ་ཆེན་ཚར་ན་དེ་མགྱོགས་པ་ཁེ་ནང་མྱུར་པོ་ཆ་ཅེས། མ་རིག་པ་ཡོད་མཁན་ཚང་མ་ཁེ་ནང་དེ་ནས་ང་ཏང་ཁེ་ནང་ཝིས་ཌམ་པྲཛྙཱ་ཤེས་རབ་པའི་ཕྱོགས་ལ་སྐྱོད་ན་དེ་བོ་ཁེ་ནང་མགྱོགས་པ་ཆ་ཅེས། ནག་པའི་ཕྱོགས་ན་དཀར་པོའི་ཕྱོགས་ལ་སྐྱོད་ཡིན་བསམ་ན་ཁེ་ནང་དེ་བོ་ཁེ་ནང་མགྱོགས་པ་སྐྱོད་ཅེས། ཉོན་མོངས་ཁོང་ཁྲོ་ཕྱོགས་ན་ཁེ་ནང་བྱམས་དང་སྙིང་རྗེ་ཕྱོགས་ལ་སྐྱོད་ཡིན་བསམ་ན་དེ་ཁེ་ནང་མགྱོགས་པ་སྐྱོད་ཅེས། ཡོད་པ་རྟ་ཁེ་ནང་བང་བཏང་མཁན་པོ་ཅི་མཚོན་ན་ནོག། རླུང་རྟ་ཞུ་ན་རླུང་སྤེ་ན་རྒྱུག་མཁན་ནི་རྟ། དེ་བོ་ཁེ་ནང་མགྱོགས་པ་མྱུར་པོ། ང་ཏང་ག་ག་ཡོད་ག་རུ་སྐྱོད་ཅེས་དེ་ཨ་ཟུག་པོ་ས་ཐག་པོ་ཁེ་ནང་མགྱོགས་པ་ཆ་ཅེས། མགྱོགས་པ་ག་ད་དངོས་གྲུབ་ཐོབ་ཅེས་སི་ཁེ་ནང་རྟེན་འབྲེལ་པོ་འོ་དེ་རླུང་རྟ་མཚོན་ནས་ཀྱང་ཡིན་ན། དེ་རྟའི་ཀ་ཅི་ཡོད་ཀྱག་ཞུ་ན། རྟའི་ཀ་ཁེ་ནང་ནོར་བུ་བཞུགས་ཟེར་ཀྱག། ནོར་བུ་བཞུགས་ཡོད་དེ་ནོག། ནོར་བུ་ཁེ་ནང་སྒོ་གསུམ་ཡོད་མཁན་ཅིག་ཡོད་དེ་ནོག། དེ་བོ་ཅི་མཚོན་ན་ནོག་ཞུ་ན། དེ་ནས་དེ་ནོར་བུ་དགོས་འདོད་དཔུང་འཇོམས། ཅི་ཚང་མ་ཁེ་ནང་ང་ཏང་དེ་བོ་གསོལ་བ་བཏབ་ན། དེ་ནས་ང་ཏང་འདོད་པ་ཐམས་ཅད་འགྲུབ་ཅེས། ང་ཏང་བསམ་པ་ཐམས་ཅད་འགྲུབ་ཅེས། བསམ་པ་ཆོས་བཞིན་འགྲུབ་ཅེས་སི་ནུས་པ་ཡོད་མཁན་པོ་དེ་ནོར་བུ་རཏྣ། དེ་ལ་འོ་དེ་སྒོ་གསུམ་ཅི་ཡ་ཡོད་ཟེར་ནོག་ཟེར་ན། དེ་སྒོ་གསུམ་པོ་ཁེ་ནང་ང་ཏང་སྐྱབས་གནས་དཀོན་མཆོག་གསུམ་མཚོན་ནས་ཀྱང་། སངས་རྒྱས་དཀོན་མཆོག། ཆོས་དཀོན་མཆོག། དགེ་འདུན་དཀོན་མཆོག། འོ་ད་ནི་རླུང་རྟའི་ཀ་ཁེ་ནང་དེ་ནི་སྐྱབས་གནས་དཀོན་མཆོག་གསུམ་ཡོད་མཁན་ནི་ནོར་བུ་སྒོ་གསུམ་པ་ཁེ་ནང་ཁུར་རེ་དེ་རླུང་རྟ་རྒྱུག་ག་ནོག་ལེ། འོ་ད་ང་ཏང་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ག་སྙིང་ཐག་པ་ན་དད་པ་ནང་མོས་པ་ནང་དམ་ཚིག་ཡོད་ན། དེ་ནི་ང་ཏང་དེ་ནི་ནོར་བུ་དགོས་འདོད་དཔུང་འཇོམས་ཙོགས་ཡིན་ཟེར་ནོག་ལེ། འདོད་པ་ཐམས་ཅད་འགྲུབ་ཅེས། ཅི་འདོད་པ་ཚང་མ་འགྲུབ་ཅེས། དེ་བོའང་ཁེ་ནང་རླུང་རྟའི་ཀ་སྐྱོད་ཡོད་པ་སང་ན་མགྱོགས་པ་འགྲུབ་ཅེས། མྱུར་པོ་འགྲུབ་ཅེས། འོ་དེ་བོ་མཚོན་ནས་ནོག་མོལ། ཡ་དེ་ན་ཙོགས་ལ་ཁེ་ནང་ང་ཏང་རྟ་ཀ་གྲུ་ཅིག་ཅིག་ཡ་ལྟ་ན། དེ་ནི་ང་ཏང་ཁེ་ནང་གངས་སེང་དཀར་མོ་ཡོད་ཀྱག་ངེ་ན་ལེ། ངེད་ཅག་ཞུན་དག་ཅོས་སེ་གཟིགས། སེང་གེ་དཀར་མོ་གངས་སེང་དཀར་མོ། ད་དེ་ད་གངས་སེང་དཀར་མོ་ཞུ་མཁན་པོ་གངས་སི་སེང་གེ་ཟེར་མཁན་པོ་རང་བཞིན་ནི་ཁེ་ནང་འཇིག་རྟེན་ལ་ཡོད་ཐིག་མི་འདུག་ཨ་ལེ། ཡིན་ན་ང་ཏང་བོད་ལ་ཁེ་ནང་བོད་དི་ཕྱག་དར་ནང་དེ་ཚང་མའི་ཀ་ཁེ་ནང་གངས་སེང་དཀར་མོ་ཁེ་ནང་ཡོད་དེ་ནོག། གངས་སེང་གཟུགས་པོ་དཀར་པོ། དེ་ནས་ཨི་རལ་པ་ནང་དེ་ཚང་མ་སྔོན་པོ། དེ་ལྗང་ཁུ། འོ་དེ་བོ་ཁེ་ནང་དེ་སྤྲུལ་ལ་ཡོད་དེ་ནོག། དེ་བོ་ཅི་མཚོན་ན་ནོག་ཟེར་ན། དེ་བོ་ཡང་རང་བཞིན་ང་ཏང་ས་མཚོན་ནས་ཀྱང་། ཁོ་རི་མགོ་བ་གངས་ནང་རི་མགོ་བ་འདུག་མཁན་ནི་ས། ས་ཆུ་མེ་རླུང་ང་ཏང་ཡིན་ནོག་པ། ཡང་དེ་ན་འབྱུང་བ་བཞི། གངས་སེང་དཀར་མོ་ཁེ་ནང་ས་མཚོན་ཅེས། གཅིག། གཉིས་པ་ཁེ་ནང་སེང་གེ་ཟེར་མཁན་པོ་ཁེ་ནང་ང་ཏང་རང་བཞིན་ནི་ཁེ་ནང་ཁོ་ནགས་ཚོགས་ནང་དེ་ཟུག་ཡིན་ན་འདུག་མཁན་ས་དམའ་མོའི་ཀ་འདུག་མཁན་ཡིན་ནང་གངས་སེང་དཀར་མོ་ཁེ་ནང་ས་སང་མཐོན་པོ་གཙང་མ་འདུག་མཁན། ང་ཏང་ནང་ཁེ་ནང་དེ་ནི་ང་ཏང་ག་ཟུག་གི་ཁོར་ཡུག་ཅིག་ན་ལུས་ནང་ང་ཏང་ཁེ་ནང་ནང་པ་སངས་རྒྱས་པ་སངས་རྒྱས་ཀྱི་ལྟ་བ་ནང་སྤྱོད་པ་ཡོད་མཁན་ང་ཏང་སངས་རྒྱས་ཀྱི་རྗེས་འཇུག་ཡིན་ན་དེ་ནི་གངས་སེང་དཀར་མོ་ཙོགས་པ་མཐོན་པོ་ལགས་མོ་འདུག་མཁན། དེ་ནི་མ་རིག་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་གཏི་མུག་དེ་ཚང་མ་ན་ཁེ་ནང་ལྟ་ག་བཞུགས་ཤག་དོ་མཚོན་ནས་ཡིན་ནོག་མོལ། དེ་ན་ཙོགས་ལ་སེང་གེ་ཁེ་ནང་ང་ཏང་སྟོབས་དང་ཤུགས་དང་ཁེ་ནང་མཚོན་ནས། ད་འོ་དེ་སྤྲུལ་ཀ་སེང་གེ་གངས་སེང་དཀར་མོ་ཅས་པོ་སྟོབས་ཤུགས་ནང་དེ་ནས་མཐོན་པོ་ཨ། དེ་ནས་སའི་ཀ་ས་མཚོན་ཅེས། དེ་ན་མཉམ་པོ་མཉམ་པོ་སྟོབས་ནང་ཤུགས་ནང་ དེ་ནས་ང་ཏང་ལག་མོ་སེམས་སི་ཐོག་ན་མ་རིག་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚང་མ་ན་ལྟ་ག་ལུས་ཤ་སི་ཁེན་ན་རྟེན་འབྲེལ། དེ་ནས་ཡང་རྡོ་གཅིག་གཅིག་པོ་ལ་ཁེན་ན་ང་ཏང་བྱ་ཁྱུང་ཡོད་ཀྱག་ཡང་ནི་བྱ་ཁྱུང་། བྱ་ཁྱུང་ཁེན་ན་ག་རུ་ཟེར་འདུག་པ། ག་རུ་ཌ་ག་རུ། ཕྱོགས་བཅུའི་རྒྱལ་བ་ཀུན་གྱི་སྐུ་གསུང་ཐུགས། བྱ་ཁྱུང་རྒྱལ་པོ་རྟ་མགྲིན་གསང་བའི་བདག། རང་བཞིན་གཅིག་ཏུ་ངེས་བསྟན་ཁྲོ་བོའི་ཚོགས། དྲེགས་པ་རིགས་གསུམ་འཇོམས་ལ་ཕྱག་འཚལ་ལོ། ཨོཾ་ཨཱརྱ་གྲཱི་ཝ་ག་རུ་ཌ་ཧཱུྃ་ཕཊ། བྱ་ཁྱུང་ཡ་ཟུག་པོ། ཕྱོགས་བཅུའི་རྒྱལ་བ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་ཀྱི་ཁེན་ན་ཁོང་མཚོན་ནེ་ཡིན་ཀྱག་ཡིན་ཆ་བྱ་ཁྱུང་། བྱ་ཁྱུང་ཁེན་ན་ཁོང་ཁ་མཆུའི་ནང་ཕྱག་ཀུན་ནི་ན་དེ་ནས་ང་ཏང་རུལ་ཟུམ་སོད་ཀྱག་རུལ། རུལ་ཟུམ་སོད་པ་སང་ན་དེ་རུལ་བོ་ཁེན་ན་དེ་ནས་ན་ག་ཟེར་ནས་ང་ཏང་ད་ཀླུའི་རིགས་པོ་ཚང་མ་ལ་ཁེན་ན་བྱ་ཁྱུང་ཕུའི་ཀ་ཁ་གནོན་ཡིན་ཀྱག་ནི་ན། དེ་ནས་བྱ་ཁྱུང་ང་ཁེན་ན་རི་ཅོ་གཉིས་ཡོང་། རི་ཅོ་གཉིས་ཁེན་ཀ་མེ་འབར་ར་ནོག་ཡིན་ན་ནི། མེ་འབར་ཁན་ནི་རི་ཅོ་གཉིས་ཡོད་ཀྱག་ངེད་ཅག་ཐུགས་ཀྱི་མཛད་ན། འོ་དེ་མེ་ཁེན་ན་བྱ་ཁྱུང་ཅི་མཚོན་ན་ནོག་འབྱུང་བ་བཞི་ན་ཞུ་ན་མེ་ཡ་མཚོན་ནེ་ཀྱག་མེ། མེ་སིམ་བོལ་ཡིན་ཀྱག་བྱ་ཁྱུང་། ཡིན་ན་ཟུག་པ་དེ་ནས་ཁོང་ངི་ཁེན་ན་ང་ཏང་འདོད་དོན་ཅི་འགྲུབ་པའི་ཀྱག་བྱ་ཁྱུང་མཚོན་ནེ། འདོད་དོན་པོ་ཁེན་ན་དེ་ནས་ལྷ་ཀླུ་ནང་དེ་ནས་ཀླུའི་རིགས་སི་ཁེན་ན་གནོད་པ་ནང་དེ་ཚང་མ་མེད་ཁན་ཆ་ཆ། དེ་ནས་ང་ཏང་ཕུ་ར་ཕུན་ཚི་ཟེར་ཤ་བིང་ཆ་ཆུའི་གནོད་པ་ཡོང་ཆ། དེ་གང་མ་ན་ཁེན་ན་སྐྱོབ་ཆ་སི་ཕི་ཡ་ཁེན་ན་བྱ་ཁྱུང་བཞུགས་སེ་ག་རུ་ཌ། ཡེ་ཡོག་གི་ཡང་གྲུ་གཅིག་གཅིག་ག་ན་ཁེན་ན་དེ་ནས་སྟག་ཅིག་ཡོད་དོ་ཡིན་ན་ནི། དེ་ནས་སྟག་པོ་ཅི་མཚོན་ན་ནོག་ཟེར་ན་སྟག་ཁེན་ན་ཧ་མེ་ཤ་ཁེན་ན་ང་ཏང་དུས་རྒྱུན་ན་ཁེན་ན་ནགས་ཚོགས་སི་ན་འདུག་ནགས་ཚོགས་པོ་ཅི་མཚོན་ན་ནོག་ཟེར་ན་རླུང་མཚོན་ན་མཚོན་ཡིན་ན་ནི་རླུང་། སྐྱོད་པ་ཙ་ན་རླུང་མཚོན་པ། ད་དུ་མ་ང་བདེ་མེད་ཚོར། ཅི་ཟེར་ན་ང་ཏང་དག་ས་ཟེར་ཡ་ནོག་པ། ཁོར་ཡུག་གི་ནང་ཁེན་ན་རླུང་སྤོར་གཙང་མ་ཅོ་ཆ་སི་ཕི་ཡ་ཁེན་ན་ནགས་ཚོགས་སུ་ཟེར། ང་ཏང་ཁོར་ཡུག་གི་ནང་རླུང་སྤོར་གཙང་མ་ཅོ་ཆ་སི་ཕི་ཡ། པོ་ལུ་ཤན་མེད་ཁན་ཅོ་ཆ་སི་ཕི་ཡ་ནགས་ཚོགས་སུ་ཙམ་ཉན་ཐུབ་ཁེན་ན་ང་ཏང་སྔོན་པོ་ཅོས་བོར་ར་ནོག་པ། འོ་ད་བདེན་པའི་འོ་དི་ཨ་ཟུག་པོ་ནགས་ཚོགས་སི་ནང་སྟག་ནགས་ཚོགས་སི་ནང་འདུག་ཁན་ནགས་ཚོགས་སི་ནང་སྒོ་ལྕང་ནགས་ཚོགས་མང་པོ་ཡོད་པ་སང་ན་དེ་སྒོ་ལྕང་ནགས་ཚོགས་ཚང་མ་ཁེན་ན་ཅི་མཚོན་ན་ནོག་ཞུ་ན་ད་རླུང་མཚོན་ནེ་ཀྱག་ད་སྔོན་པོ་ཡོད་ཁན་ནི་སྒོ་ལྕང་ནགས་ཚོགས་སི་ཀ་ན་བདེན་པའི་དེ་ནས་ཨོག་སི་ཇན་ང་ཏང་རླུང་ལགས་མོ་ཁེན་ན་ཐོབ་བ་ནོག་པ། ཐེའུ་དེ་ས་ཟོབ་འདུག་ཡིན་ན། དེ་ནས་སྟག་ཁེན་ན་མ་ཁེན་ན་དེ་ནས་ཁམས་བདེ་ལུས་ཤར་ནང་ལུས་རྩལ་ཤར་ནང་སྟེང་ཤར་ནང་དེ་ནས་ཅི་ལ་ཞིག་ཅུ་ནང་དེ་ལ་མྱུར་པོ་ནང་ཐབས་ཆ་ནང་དེ་ཡོད་ཁན་ནི་ཁེན་ན་དེ་ནས་རྟེན་འབྲེལ་མཚོན་ནེ་ཐིག་ལ། དེ་ཐིག་ན་དེ་ན་ཨི་ངོ་སི་གྲུ་ཁུ་རི་ཀ་ཁེན་ན་འབྲུག་ཅིག་ཡོད་ཀྱག་ད་ལེ་འབྲུག་ད་འབྲུག་པོ་ཁེན་ན་ཅི་མཚོན་ན་ནོག་ཟེར་ན་འབྲུག་ཁེན་ན་ཕྱིར་རྒྱ་མཚོ་ཆེན་མོའི་ནང་ཡོད་ཀྱག་ཟེར་ར་ནོག་འབྲུག་པོ་ཁེན་ན་རྒྱ་མཚོའི་ནང་ཡོད་ཀྱག་ཟེར། དེ་ཕི་ཡ་ཁེན་ན་ཁོ་ཆུ་མཚོན་ན་ནོག་ཡིན་ན། དེ་ནས་ཁོ་ཁེན་ན་ང་ཏང་དངོས་གྲུབ་པོ་ཅི་དེ་ག་ན་ང་ཏང་སལ་ཁན་མཚོན་ན་ནོག་ཞུ་ན། དེ་ནས་དངོས་གྲུབ་པོ་ཁེན་ན་དེ་ནས་ནོར་ལོངས་སྤྱོད་དགའ་བ་དང་སྐྱིད་པ། ནོར་ལོངས་སྤྱོད་ཕུན་སུམ་ཚོགས་པ་དང་ལྡན་ཆ། ཡར་དཀོན་མཆོག་མཆོད་པ་མར་ངན་སློང་ལ་སྦྱིན་པ་འཕགས་པའི་དགེ་འདུན་ལ་བསྙེན་བཀུར་ཞུ་ཆ་སི་ཁེན་ན་ང་ཏང་ནོར་ལོངས་སྤྱོད་རྒྱུ་ནོར་ཕུན་སུམ་ཚོགས་པ་དང་ལྡན་ཆ་པོ་ཁེན་ན་དེ་ནས་འབྲུག་མཚོན་ན་ཡིན་ཞུས་སོང་། དེ་ནས་གཞུང་མི་ཀ་ཁེན་ད་རེས་ང་ཏང་ཞུ་ཁན་ཙོགས་ལ་དེ་ནས་རྟ་དེ་ནས་སྤེས་ནམ་མཁའ་ནམ་མཁའ་མཚོན་ན་ཡོད་པ། འོ་དེ་སེམས་ཅན་བཞི་གཞུང་པོ་ལ་རྟ། རྟ་ག་གྲུ་རྟ་གཅིག་གཅིག་ཡ་ཁེན་ན་དར་སེང་དཀར་མོ། ག་ཁེན་ན་ང་ཏང་ས་མཚོན་ན་ནོག་དེ་ཐིག་ན་ཁེན་ན་བྱ་ཁྱུང་ག་རུ་ཌ། དེའོ་ཁེན་ན་མེ་མཚོན་ན་ནོག་དེ་ནས་སྟག་པོ་ཁོང་ཁེན་ན་ཚོགས་སི་ནང་འདུག་ཁན་ཁོང་ཁེན་ན་རླུང་མཚོན་ན་ནོག་དེ་ནས་འབྲུག་པོ་ཁེན་ན་ཁྲི་རྒྱ་མཚོ་ཆེན་མོའི་ནང་ཆུའི་ནང་ཡོད་ཁན་དེའོ་ཁེན་ན་ཆུ་མཚོན་ན་ནོག་ཡང་གཞུང་མོ་ན་རྟ་ཁེན་ང་ཏང་ཝིན་ཧོརས་པོ་རླུང་རྟ། དེ་ནས་དེའོ་ཁེན་ན་སྤེས་ནམ་མཁའ་མཚོན་ན་ནོག་ཡོད་པ། ཨི་སང་གང་ཁེན་ན་རྒྱ་ནག་འབྱུང་བ་བཞི་ན་ནམ་མཁའ་མཚོན་ཁན་ནི་རྟགས་ཅན་མོ་འདུག་ཡ། སྐྱོད་པ་ཚང་མ་ད་ཨི་བོ་ཁེན་ན་མཚོན་རྟགས་ནང་དེ་ཚང་མ་སྐྱོད། ད་དེ་ཐིག་ན་སྐྱོད་ཉེ་ན་ང་ཏང་ད་ག་ཟུག་བ་སྤར་ར་ནོག་ད་ཆེན་ང་ད་རེ་ཞུ་ཁན་ནང་ཡིན་ཙོགས་ལ་ཁེན་ན་ད་ང་ཏང་དེ་ནང་ཡིན་ཟུ་རུ་བཞུགས་སེ་ཁེན་ན་ར་སྐུད་ཡ་སྐུད་པ་ཡ་ཐག་པའི་ཀ་ཁེན་ན་རིགས་སེ་སལ་ཁན་བོ་ དེ་ནས་དོ་མགོ་ལོག་མ་བཅུག་ག་ཡིན་ན་ས་ཆུ་མེ་རླུང་ནམ་མཁའ་འོ་དེ་སི་རི་ཀ་སལ་གོས་ཟེར་ཀྱག་དེ་བོ་ང་ཏང་མ་ཁག་ཅན། ས་སེར་པོ་གོ་མ་སེར་པོ་སལ་ཅ། དེ་ཏིག་ན་ལྗང་ཁུ་སལ་ཅ་ཆུ། དེ་ཏིག་ན་དམར་པོ་སལ་ཅ་མེ། དེ་ཏིག་ན་དམར་པོའི་ཏིག་ན་རླུང་དཀར་པོ། དེ་ནས་ས་དང་འཇུག་པའི་ཀ་ཁེ་ན་སྔོན་པོ་ནམ་མཁའ་སྤེས། འོ་དེ་ཚིག་ཚིག་ཚིག་ལ་སལ་གོས་ཟེར་ཀྱག་ད་ང་ཏང་དག་ས་ལོ་གྲངས་སང་ཟེར་བཏང་འདུག་པ། ང་ཏང་སུ་རེ་ཟུར་མོ་རེ་ཅོང་རེ་འདི་ཟུག་རེ་ད་ལོ་ངའི་ལོ་ཡིན་ཕ་ལན་ཡིན་ཕི་སྟན་ཡིན་ཟེར་ན། དེ་ནི་ང་ཏང་དཔེ་ཆ་རེ་འདི་ཟུག་ཡར་ལྟ་ན་ཡང་ང་ཏང་དག་སའི་རྩིས་གུན་ཡིན་ན་དེ་ནི་ལོ་གྲངས་ཤིག་སྤར་ཏོག་ཟེར་པ། ང་ཏང་དཔེར་ན་ཉེ་རང་ལོ་50ཡིན་ན་50སྤར་ཆ། 30ཡིན་ན་30སྤར་ཆ། 25ཡིན་ན་25སྤར་ལ་ཆ། དོ་ཙོགས་ཤིག་ང་ཏང་ལ་དྭགས་གུན་ཡིན་ན་ལུགས་སྲོལ་འདུག་བ་རེད། འོ་དེ་ཡ་ཟུག་པོ་དར་ལྕོག་པོ། དེ་ནས་དར་ཆེན་ཡིན་འགྲོ་དར་ལྕོག་ཡིན་འགྲོ་དེ་ཚང་མ་ང་ཏང་སྤར་ར་ནོག་དར་ཆེན་པོ་ཁེ་ན་ང་ཏང་ཁ་ཏང་སྤར་ར་ཙ་ལ་ནོག་ནང་ངི་སྒོ་སྤར་ར་ཙ་ལ་རི་སྒོ་སྤར་གར་སྤར་ནང་། སྔན་མའི་དུས་ལ་ཁེ་ན་དར་ལྕོག་པོ་ཁེ་ན་ང་ཏང་ལྕང་མའི་ཀ་ན་བཅད་དེ་ཁྱོངས་ཟེར་དེ་ཀ་ཡལ་ག་ལྔ་ཡོད་མཁན་གྱི་ཡ། དེ་ནས་ཡལ་ག་རེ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 ་ཀ་ཁེ་ན་དར་ཚོན་སྣ་ལྔ་རེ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 ་བཙེམས་སེ་བཟོ་ར་སྐུད་ནང་སྤར་ར་ཙ་འདུག་བ་རེད། འོ་དེ་ན་དེ་མཇུག་པོ་ཁེ་ན་ཤུ་རུག་ཡིན་ན་མེད་ཁ་མེད། དེ་ཅི་ཡ་ཤུ་ཟེར་ནོག་རེད། ང་ཞི་མེ་མེ་ལེ་ཡ་དྲིས་པིན་ཆུང་ཙང་། དེ་ཅི་དོ་ཁེ་ན་ད་དག་ས་ད་ཀ་ད་ཁེན་དོ་ག་བཙུགས་བཏང་ཟེར་ན་ཁོ་ག་ལ་བཙུགས་ཤན་ཆུ་ཡང་བཏང་མཁན་མེད་ཀྱག་ཆར་པའང་མེད་ཀྱག་དེ་མེད་ན་ག་རྒྱ་ཡེ་ཀ་བཙུགས་ཟེར་ནང་དེའོ་ཁེ་ན་སྐྱེས་བཏང་ན་དེ་ནི་རྟེན་འབྲེལ་འགྲིག་ག་མ་ནོག་མོ། ང་ཏང་ལྕང་མའི་བཅད་དེ་ཁྱོངས་ཟེར་དེ་ཀ་དར་ལྕོག་པོ་བཏང་ཟེར་ན་སེ་ཡིན་ན་བཙུགས་ཟེར་ན་མོ་ན་དེ་ལྕང་མ་སྐྱེས་བཏང་ན་དེ་ནི་དེའོ་ཡང་རྟེན་འབྲེལ་འཆུག་ཆ་ཡོད་ཀྱག་འགྲིག་ག་མི་འདུག་ཟེར། ཡང་ང་ཏང་ཁེན་དོ་ཡི་ཀྲུ་བ་ཁེ་ན་དར་བང་མི་ན་བཏང་ཟེར་ན་དེ་ན་ཁེ་ན་ཆར་པ་བཏང་སེ་ཆུ་སོང་སེ་ཨ་ཀ་ཁོལ་སེ་ན་དེའོ་ཁེ་ན་རྟེན་འབྲེལ་འཆུག་སེ་ཟེར་འདུག་དོ་ཅི་ཕི་རྟེན་འབྲེལ་འཆུག་ས་ནོག་ཟེར་པ་ནི་དེ་ནི་མེ་མེ་ཡ་ཤ་རྒྱུ་ཡང་མི་འདུག་དེའོ་ང་འདི་ཚང་མའི་ན་བཙལ་པིན་ཁག་ཅིག་ན་བྲིས་སེ་འདུག་འོ་དོ་ཞུས་སེ་མེ་ནི་ད་མ་ནོག་སན་མ་ཟེར། མ་ཅི་ཕི་ཁེ་ན་རྟེན་འབྲེལ་འཆུག་ས་ནོག་འོ་དོ་སྐྱེ་ན་ཁེ་ན་དེ་ཤིང་པོ་སྐྱེ་ན་ཚུགས་ན་ཅི་ཕི་རྟེན་འབྲེལ་འཆུག་སོང་ཟེར་ཁོ་ནོ་མ་ན་ག་རུ་བ་མི་འདུག་ཡིན་ན། སྐུད་པ་དེ་བའང་འདུག་ཡང་ལེ་སྤེ་ར་ཅིག་ཅིག་ད་ང་ཏང་དག་ས་ཁེ་ན་དར་ལྕེ་ཟེར་ནོག་པ། དར་ལྕེ། ལྕེ་ཟེར་ན་ང་ཏི་ལྕེ། ད་དར་ལྕོག་ཚང་མ་ཁེ་ན་ང་ཏང་དེ་ཆེན་མོ་འུ་ནི་ཀ་དེ་ནས་མདུན་པོ་ལ་ཁེ་ན་ཡང་ཙུང་ཙེ་རེ་ཙུང་ཙེ་རེ་ཟུ་བ་བཀྲ་སེ་བཀྲ་སེ་ས་ལ་མི་འདུག་བ། ཟུ་བ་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 བཀྲ་སེ་དེ་མཛེས་མོ་ནང་དེ་ནས་ཕི་ས་ལ། འོ་ད་འོ་དེ་དོ་ལ་ཁེ་ན་དར་ལྕེ་ཟེར། ཡང་དེ་ན་ཚོ་བ་ཐ་རིལ་སལ་འདུག་དག་ས། ང་ཏང་མཛེས་མོ་ཅོ་ཅ་སི་ཕི་ཡིན་ནང་ཡ་དར་ལྕོག་པོ་ཁེ་ན་བརྟན་པོ་ཅོ་ཅ་མ་མང་པོ་མ་ཟ་ད་ཆ་རེ་པོ་ཅག་མི་བཏང་ཅ་སི་ཕི་ཡིན་ནང་ཐ་རིལ་སལ་འདུག་པ། ཐ་མ་ཡུག་སེ་གོང་བ་སལ་ལ་ད་འདུག་པ། འོ་དེ་ཡང་སིབ་ཁ་ཀྱག་ཡང་ཡིན་ནང་ཁག་ཅན་པོ་དོ་ཡིན་ནོག་འདི་ན་ཁེ་ན་མ་བུའི་འབྲེལ་པ་ཡོད་ཐིག་འདུག་ག་རེ། འདི་འབྱུང་བ་བཞི་ལ། འབྱུང་བ་བཞི་ལ་ཁེ་ན་མ་ནང་བུའི་འབྲེལ་པ་ཡོད་ཐིག་ཡོང་། མ་ནང་བུའི་འབྲེལ་པ་ཅི་ནོག་ཞུ་ན། དཔེར་ན་ཤིང་། ཆུ་ཁེ་ན་ཤིང་ངི་མ་ཨ་མ། ཆུ་ནང་ཤིང་གཉིས་ཀ་ང་ཏང་གཟིགས་ན་ཆུ་ཁེ་ན་ཤིང་ངི་ཨ་མ། དེ་ན་ཙོགས་ལ་ཁེ་ན་ཤིང་ཁེ་ན་མེའི་ཨ་མ། དེ་ན་ཙོགས་ལ་ཡོད་ཐིག་འདུག་བ་ལེ། སྐྱོད་པ་འོ་དེ་གཞུང་ངི་དཔེར་ན་ང་ཏང་དར་ལྕོག་པོ་ཁོ་རང་དཔེར་ན་ང་ཏང་ཁོ་ཡོད་ན་ལེ། ལྗང་ཁུ་ཡོད་ན། དེ་ནས་ཐ་མ་དམར་པོ་བཏང་སྟངས་ན་འོ་ད་འོ་དེ་བཟོ་ས་མེད་ཀྱག་ནི་ན་ཅི་ཡ་ཟེར་ན་མ་བུ་མ་ཕྲད་ད་ནོག་མེ་ཁེ་ན་དར་ལྕོག་པོ་མེ་ཁམས་སོང་། ཐ་རིལ་པོ་ཁེ་ན་ང་ཏང་ཁེ་ན་ཆུ་དང་པ་ཆུ་ནང་མེ་ཡིན་སྐ་བཟོ་ས་མ་ནོག་ཆུ་ཁེ་ན་མེ་ས་ལ་ནོག་ནི་ན་ལེ། ས་པ་དེ་ཕི་ཡ་ཁེ་ན་འོ་དེ་ང་ཏང་ཐ་རིལ་ནང་དེ་ལྕེ་ས་ཅས་པོ་ཁེ་ན་མ་བུ་གཉིས་སི་ཁྱད་པར་གཟིགས་སེ་ཏན་ཏན་ཅོས་སེ་མེ་ནི་དོན་དག་མེད་ན་ཁེ་ན་རང་ཐད་ཀ་ནི་ཚོན་མདོག་གཉིས་ཁོ་རེ་ནང་སྤེལ་བཏང་ན་དེའོ་ཁེ་ན་ཡང་མི་འགྲིག་པ་ཡོད་དེ་འདུག་བ་ལེ། མེ་ནང་ཆུ་ཐུག་ན་མ་ནོག་ཧ་རེ། དེ་ན་ཙོགས་ལ་རླུང་ནང་ཁེ་ན་ནམ་མཁའ་ཐུག་སྤྲིན་ཐུག་ན་མེད་ད་ནམ་མཁའ། འོ་ཙོགས་ལ་ཁེ་ན་མི་མཐུན་པ་དེ་ན་ཡོང་ཐིག་འདུག་ཡིན་ན། སྐྱོད་པ་སང་ན་ད་ཤིང་ངི་མ་ཆུ་ཡིན་པ་སང་ན་ཤིང་ཁེ་ན་དམར་པོ་སོང་། ཆུ་ཁེ་ན་ལྗང་ཁུ་སོང་པ། ལྗང་ཁུ་ནང་དམར་པོའི་ཁེ་ན་ཀམ་བི་ནེ་ཤན་བོ་དེ་ནི་དོ་འཕྲོད་མོ། འོ་ཙོགས་ལ་ཁེ་ན་ཁྱད་པར་ཡོད་མང་པོ་ཡོད་ཐིག་འདུག། དེ་འོ་ན་ཐུགས་རིག་མཛད་དགོས་ཤེས་མ་ཁག་ཅན། ཡ་དེ་ན་ཙོགས་ལ་ད་ང་ད་ག་ཟུག་ཤིག་ཡ་སྤར་ར་ནོག། དར་ལྕོག་པོ་ནམ་སྤར་ར་ནོག་ཅི་སྤར་ར་ནོག་ཞུས་ན། དང་པོ་ནི་མ་ན་ཁོ་འོ་ང་ད་ཡ་ཁེ་ནང་ལོའི་ག་ལོ་ཨ་ཉེ་རང་ལྟམས་སེན་དེ་ལོའི་ཧི་སབ་ཅིག་ཡོད་ཐིག་འདུག། དེ་ན་ཙོགས་ལ་ཁེ་ནང་ང་ད་ཁེ་ནང་ང་ཏི་ལ་གཟའ་ཞུ་ཡ་ནོག་པ་ད་ལ་གཟའ། ཉི་མ་ཟླ་བ་མིག་དམར་ལྷག་པ་ཕུར་བུ་པ་སངས་སྤེན་པ། དེ་ཚང་ཀའི་ནང་ང་ཁེ་ནང་ཅིག་ཅིག་ཁེ་ནང་ག་ཞག་ག་ཉེ་རང་ལྟམས། དེ་ལྟམས་ཁན་ནི་ཞག་པོ་ཁེ་ནང་ང་ཏང་ལ་གཟའ་ཞུ་ཡ་ནོག་པ། དེ་ལ་གཟའ་ནང་བཞིན་ནང་ཁེ་ནང་དེ་ནི་ག་རྡོག་པོ་སྤར་དགོས་ཤན་ནམ་སྤར་དགོས་ཤན་དེ་ཚིར་ཀ་ཡོད་ཐིག་འདུག། དེ་ན་ཙོགས་ལ་ཁེ་ནང་ཉེ་རང་ནམ་ལྟམས་དེ་ཁམས་པོ། དཔེར་ན་ང་ཡིན་ན་ང་ཆུ་ཡོས་ལོ་པ་ཡིན། ཆུ་ཡོས་ལོ་ཆུ་ཡོས། ཁམས་པོ་ཆུ། ལོ་ཁེ་ན་ཡོས་ལོ་བ་སྐྱེས་པ་ཆུ་ཡོས་ལོ། ང་རི་ཁམས་ནང་བཞིན་ཆུ། ཆུ་ཁེ་ན་ངའི་ཁམས་པོ་སྐྱེས་པ་ངའི་ཕི་ཡ་ལྗང་ཁུ་འཕྲོ་དེ་ཀྱག་དཔེར་ན། དེ་ན་ཅིག་ཅིག་ཡ་ཁེ་ན་ས་རྟ་ལོ་ཡིན་ན། ཁེ་ན་ཉེ་རི་ཁམས་པོ་ཁེ་ན་ས་སོང་། སྐྱེ་ཆ་སི་ཨ་ཟུག་པོ་ལོ་ཁེ་ན་རྟ་སོང་པ། དེ་ནི་ཉེ་རང་ཁེ་ན་ས་སེར་པོ་སོང་པ་ཉེ་རང་སེར་པོ་འཕྲོ་དེ་ཀྱག་དཔེར་ན། འོ་དེ་ན་ཙོགས་ལ་ཁེ་ན་དེ་ནས་ང་ཏང་ཁེ་ན་ཁམས་ནང་སྐྱེ་ལོ་ནང་ལ་གཟའ་ནང་དེ་ཚང་མ་སྤེ་སེ་ང་ཏང་རང་རང་སོ་སོ་ཁེ་ན་ག་ཟུག་ལྟར་འདི་ཚོན་མདོག་ཡོད་དར་ལྕོག་ཅིག་འཕྲོ་ཆ་དེའང་གཟིགས་དགོས་ཤེས་པ་མ་ཁག་ཅན་ཡིན། དེ་རང་མཉམ་པོ་མཉམ་པོ་ཁེ་ན་དར་ལྕོག་པོ་ནམ་སྤར་ར་མཛད་ཆ། ད་དེ་བོ་ལ་ཁེ་ན་མ་སྣ་ཚོགས་འདུག་མང་པོ་མ་ན་མ། མ་ཁ་ཅིག་མོལ་ལ་མཛད་འདུག་དུས་བཟང་ངུན་ལ་སྤར་ན་འགྲིག་ཡ་ནོག་མོལ་ལ། ཁ་ཅིག་ཁེ་ན་དེ་ནས་ཚེས་ 8 13 18 དེ་ཚང་ཀ་ཁེ་ན་དར་ལྕོག་སྤར་ཆ་སི་ཞག་ཡིན་མོལ་ལ། ཁག་རེ་ན་ཁེ་ན་མ་ན་ཁོ་རང་འདི་འཕྲོད་སྦྱོར་ལ་གཟིགས་སེ་མེ་ནེ་དར་ལྕོག་མ་སྤར། ཅི་ཟེར་ན་ཞག་ངན་ལ་དར་ལྕོག་སྤར་ན་དེ་ནས་དར་ལྕོག་གི་ཁེ་ན་ང་ཏང་ཚེ་ལུས་དབང་ཐང་སྐྱེ་ད་སང་མ་གནོད་པ་བས་ཟེར་ཁན་ནང་ཁེ་ན་ཡ་ཙ་དེ་ཡོད་པ་དེ་མ་སྣ་ཚོགས་འདུག། ད་ཅི་ན་མེད་ན་ང་ཏང་སྐྱབས་གནས་དཀོན་མཆོག་གསུམ་མ་ཁེ་ན་སྙིང་ནས་དད་པ་བཅོས་སེ། དེ་ནས་མ་ཀུན་སློང་བཟང་པོ་ན་མཉམ་པོ། དེ་ནས་འཇིག་རྟེན་ན་བདེ་བ་ཡོང་ཆ། བདེ་སྐྱིད་ཡོང་ཆ། དུས་བདེ་ས་འཇམ་ཡོང་ཆ། སེམས་ཅན་ཐམས་ཅད་ལ་བདེ་བ་ཡོང་ཆ། བདེ་སྐྱིད་ཡོང་ཆ། ནད་ཡམས་མུ་གེ་མེད་མཁན་ཆ་ཆ། བཀྲ་ཤིས་ཆ། རྒྱུ་ལག་ཆ། དེ་ནས་རང་གཞན་ཚང་མ་ཁེ་ན་འདོད་དོན་བསམ་པ་ཅི་ཡོད་ན་ཆོས་བཞིན་འགྲུབ་ཆ་སི་སྨོན་ལམ་ན་མཉམ་པོ། དེ་ནས་འཇིག་རྟེན་ན་ཁེ་ན་ས་ཆུ་མེ་རླུང་ནམ་མཁའ་འདི་འབྱུང་བ་བཞི་ག་ལ་དེ་ནས་ང་ཏི་གཟུགས་པོའང་ཡིན། ག་ལ་ཁེ་ན་རྟེན་འབྲེལ་ནི་ཚོགས་སེ་ཁེ་ན་འདི་འཇིག་རྟེན་ན་ཁེ་ན་བདེ་སྐྱིད་པོ་གང་མ་ཁེ་ན་དེ་ན་འབྱུང་བ་བཞི་ཀ་ཁེ་ན་རག་ལས་སེན་པ་འབྱུང་བ་ཆ་སྙོམས་ཤེས། འབྱུང་བ་ཆ་སྙོམས་ན་ཁེ་ན་འཛམ་བུ་གླིང་ན་ཁེ་ན་བདེ་བ་དང་བདེ་སྐྱིད་དང་སྐྱིད་པ་ཡོང་ཆ། ཆར་ཆུ་དུས་སུ་འབབ་ཆ། ལོ་ཕྱུགས་རྟག་ཏུ་འབབ་ཆ། ནད་ཡམས་མེད་མཁན་ཆ་ཆ། མུ་གེ་མེད་མཁན་ཆ་ཆ། དམག་འཁྲུག་མེད་མཁན་ཆ་ཆ། མི་ཚང་མའི་སེམས་པ་ཆོས་བཞིན་ཆ་ཆ། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཐམས་ཅད་ན་ཐར་རེ། དེ་ནས་གཞན་ཕན་བྱང་ཆུབ་ཀྱི་སེམས་རང་རྒྱུད་ལ་སྐྱེ་ཆ་ནང་། དེ་ཚོ་ཀུན་སློང་མ་བཟང་པོ་ནང་མཉམ་པོ། དེ་ནས་ཁེ་ན་དར་ལྕོག་དེ་ནས་འོ་ཡི་ཚང་མ་ཚང་བཅུག་སེ། ཐུགས་དམ་བཟང་པོ་ས་ལེ་ཏན་ཏན་མཛད་དེ་སྤར་ན། དེ་ནས་བདེན་པའི་དར་ལྕོག་པོ་ཁེ་ན་ང་ཏང་མཛེས་པོ་ཙམ་མེན། མཛེས་པོའང་ཁོ་མཛེས་རྒྱན་ཅིག་འདུག་ག་ལེ། ལ་གོ་ཚང་མ་ཁེ་ན་དར་ལྕོག་མཛེས་རྒྱན་ཁེན་དོ་ཁེན་དོ། ང་ཏང་ནང་ཚང་མ་ཁེན་དོ་བ་གཟིགས་ན་དར་ལྕོག་མཛེས་རྒྱན་འདུག། ང་ཏང་དར་ཆེན་ཚང་མ་ཁེ་ན་མཛེས་རྒྱན་འདུག། རྩྭ་ཤིང་ནགས་ཚལ་ག་སྤར་ཡོད་ན་མཛེས་རྒྱན་འདུག། མ་མཛེས་མེད་ཡིན་ནོག། མ་བདེ་མེད་ཡིན་ནོག། ད་མཛེས་མོ་ད་ཁོ་ཁེ་ན་ང་ཏང་ཡུལ་ལི་མཛེས་མོ་རིའི་མཛེས་པོ་ལུང་མཛེས་མོ་ནང་མཛེས་པོ་ཆ་ཆ་ནོག་པ། དོ་མེད་ནང་དེ་ནས་དར་ལྕོག་གི་ཚོས་སྣ་ལྔ་མཐོང་བ་ཅིག་ང་ཏང་རང་བཞིན་ནི་སེམས་སྐྱིད་པོ་ཡོང་ཆ་ནང་སེམས་ལ་དགའ་བ་འཕེལ་ཆ་ནང་སེམས་ཡངས་པོ་ཆ་ཆ་ནང་ཅ་དར་ལྕོག་མཐོང་བ་ཅིག་ང་ཏང་ད་པི་ང་ཏི་སེམས་སི་ནང་ཁེ་ན་དགའ་བ་འཕེལ་ཆ་ནང་དེ་ནས་སེམས་ལ་ཨེ་ནར་ཇི་སྐྱེ་ཆ། སེམས་སི་ནང་སེམས་ཤུགས་དང་ཆ་ཞིག་ཁོ་རང་བཞིན་ནི་ཆེད་ཀྱང་ཡིན་ན། འོ་དེ་ནས་ད་དར་ལྕོག་ཁེ་ན་ཀུ་ལེ་ཀུ་ལེ་ཡ་ལྷུངས་པོ་ན་མཉམ་པོ་ཟ་དེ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 ་དེ་ནས་དར་ལྕོག་རྙིང་པ་ཆ་ཅིག། དེ་ནས་དེ་ཀ་ན་ཁེ་ན་ང་ཏང་ཁེ་ན་དར་ལྕོག་མེད་མཁན་ཆ་དེ་རྙིང་པ་སོང་བའི་མདོག་ཚང་མ་ལོག་ག་ཅིག། དེ་ནས་འཆི་བ་མི་རྟག་པ་དྲན་ཆ་ཞིག་ཁེ་ན་དེ་ཀ་ན་ཁེ་ན་རྟ་ཅིག་ཅི་ཡང་ཐོབ་པ། དེ་ནས་ང་ཏང་དེ་མེད་མཁན་པོ་སྤོ་བ་ཡང་གསོ་བ་སོ་མ་ས་ལ་ང་ཏང་ཁེ་ན་འཆི་ཡང་ཡང་སྐྱེ་ཡང་ང་ཏང་སངས་རྒྱས་སི་གོ་འཕང་མཆོག་ལ་ཆ་ཆ་ལ། དེ་ནས་དར་ལྕོག་རྙིང་པ་ནང་དེ་ཚང་མ་དེ་ནས་རྐང་པའི་ཡོག་ག་མ་ས་ལ་ཧྲང་ང་མ་ཕང་ང་དེ་ནས་རྒྱ་གར་ཏུ་ང་གཙང་མ་རེ་མཐོན་པོ་རེ་རི་མགོ་རེ་ཙོགས་རེ་དེ་ཟུག་རེ་ཁྱེར་ས་རེ་དེ་ནས་མེ་ཕུལ་དགོས་ས། མེ་ཕུལ་ལེ་མེ་ཡ་ཧྲག་ན་དེ་ནས་ལག་མོ་ན་ཉམ་པོ་མེད་ཁན་ཆ་ཁན་བ། དེ་ན་ཙོགས་ལ་དར་ལྕོག་ངུ་སྤར་ཙ་ན་སའི་ཀ་འབབ་ཤུགས་སེ་རྐང་པའི་ཡོག་ག་ཆ་ཆ། དེ་ནས་དེ་ཟུག་བུད་སོང་སེ་ཁེན་ན་རྒྱ་གར་ཙོག་པོ་ལྷེབ་ཆ་དེ་ཟུག་ད་མ་མཛད་ད་བརྟན་པོ་མཛད་དེ་དེ་ཚང་མ་ཁེན་ན་ཏན་ཏན་མཛད་དེ། དེ་ནས་ཀུན་སློང་བཟང་པོ་ན་ཉམ་པོ་དར་ལྕོག་སྤར་ན་དེ་ནས་དར་ལྕོག་ཡི་ཀ་ཙམ་ཅིག་རི་ཡ་མཛད་ཁན་ནི་ནམ་ང་ཏང་ཁེན་ན་སྨོན་ལམ་ཚང་མ་ཅི་ཚང་མ་ཁེན་ན་རང་རང་དད་པ་ཡོད་ཁན་གུ་རུ་རིན་པོ་ཆེ་པར་ཁྱབ་པ་མཛད་དེ་དར་ལྕོག་མཛད་ད་ནོག། ང་ཏང་རྗེ་བཙུན་སྒྲོལ་མའི་པར་ཁྱབ་པ་མཛད་དེ་དར་ལྕོག་མཛད་ད་ནོག། ང་ཏང་ཁེན་ན་གླིང་རྒྱ་ལམ་གེ་སར་རི་དར་ལྕོག་མང་པོ་ཡོང་ཉེ་རང་ལེ། ད་གླིང་རྒྱ་ལམ་གེ་སར་ང་དགྲ་ལྷ་དཀར་པོ། ཡ་དེ་ན་ཙོགས་ལ་ཁེན་ན་རྒྱ་ཚ་རྩེ་མོ་རི་ཡ་མཛད་དེ་ཡོད་དོ། ང་ཏང་སྟོད་མ་ང་ཏང་ཅི་སྔགས་ནང་ཅི་རི་ཡ་མཛད་དེ་ཡོད་ན་ཡི་གེ་དྲུག་མ་རི་ཡ་མཛད་དེ་ཡོད་དོ། རྒྱ་ཚ་རྩེ་མོ་རི་ཡ་ཅི་རི་ཡ་མཛད་དེ་ཡོད་ན་དེ་ཚང་མ་ཀུན་སློང་བཟང་པོ་ནང་ཉམ་པོ་གཙང་མ་ཅོས་སེ་སྒྲ་དག་པོ་ནང་ཉམ་པོ་མཛད་ན་དེ་ནས་བདེན་པའི་དར་ལྕོག་པོ་ཁེན་ན་མ་ང་ཏང་ལམ་ལུགས་སྲོལ་བཟང་པོ་ཆོས་ནང་མཐུན་པའི་བྱ་བ། དེ་ནས་དེ་ཀ་ན་ཁེན་ན་བསོད་ནམས་སྐྱེད་ཅེས། ང་ཏང་ཚང་མའི་སྲོག་ལུས་དབང་ཐང་ཚང་མ་སྐྱེད་ཅེས། གཟི་བརྗིད་དང་ལྡན་ཅེས། དར་ཞིང་རྒྱས་པ་ཆ་ཅེས། དེ་ང་ཏང་མོ་རལ་ཧའི་ཟེར་ར་མི་འདུག་ཨ། ང་ཏང་མོ་རལ་ཧའི་ཟེར་ན་ཁེན་ན་ང་ཏང་ཅི་ཟེར་དཔའ་བོའི་དཔའ་ཚད་ཐོན་ཅེས། དེ་ང་ཏང་ཁེན་ན་སེམས་རྒུད་ཡོད་ཁན་པོ་ཁེན་ན་སེམས་རྒྱལ་ཅེས། སེམས་ལ་ཁེན་ན་ཤུགས་ལྡན་ཅེས། རླུང་རྟ་རྒུད་དེ་འདུག་ཟེར་བ་མི་འདུག་ཨ། རླུང་རྟ་རྒུད་དེ་འདུག་ཟེར་ན་འོ་དེ་ང་ཏང་ཌི་མོ་ར་ལའིཛ་སོང་སེ་འདུག་ཟེར་ན་མོ་རལ་ཁམས་འདུག་དེ་བོ་ལ་ཁེན་ན་རླུང་རྟ་སྐོར་མོ་ན་མ་མང་པོ་རིང་མེད་སྐྱོད་ཉེ་ཞ་ཚང་མ་ཡེ་ན་ཙོགས་ཤིག་མེད་ནི་ང་ཞུ་ཆ་མི་འདུག། ཚང་མ་ལ་ཇུ་ལེ། ཆད་པ་ལྷག་པ་མེད་པར་ཐུབ་པ་ཅི་སོང་ཟེར་ན་ལྷག་པ་རྣམས། ཉེ་ཞ་ཚང་མ་ཁེན་ན་ཐུགས་ཐད་དེ་མ་མང་པོ་ཁེན་ན་ད་སབ་སི་ཀ་རའིབ་ཤ་ནང་མཛད་འདུག། ཡིན་ན་དོན་དག་རེ་ཡོད་ན་དེ་ནས་ཉེ་ཞ་ཚང་མ་ཡུ་གཟིགས་སེ་སྟིང་ན་ཉེ་ཞ་ཚང་མའི་ཀ་མང་པོ་ར་དེ་ནས་མི་མང་ལ་ཁྱབ་བཅུག་ན་དེ་ནས་ཡིན་ན་ཕན་ཐོགས་ཤ་ཡོད་ན་ང་ཏང་ལ་དྭགས་སི་མི་མང་མ་ཚད་པའི་དེ་མ་ལས་རི་ལྗོངས་སི་ན་སུ་ང་ཏང་ལ་དྭགས་སི་སྐད་ནང་མོན་སྐད་ནང་བོད་སྐད་ནང་ད་བི་འདྲ་ས་འདྲ་ས་སོང་ན་མང་ཉུང་ཧ་གོ་བ་ནོག། མ་མི་མང་པོའི་ཀ་ཁེན་ན་ཕན་ཐོགས་ཤ་ནོག། དེ་ཕི་ཡ་ཡུ་ལ་སྤེལ་ཁྱབ་རང་མཛད་རྒྱུ་སི་ང་ཞུ་བ་ཕུལ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།